ܘܫܒܢ ܩܛܢܐ ܗܐ ܩܘܪܒܢܬܐ ܝܠܗ، ܒܕܠܐ ܕܬܠܬܐ ܒܪ ܠܗ، ܬܘܪܓܢܘܟ ܠܒܝܒܝ ܝܠܝܦܐ، ܦܠܛܬ ܣܦܪܬܘܟ ܗܐ ܩܘܪܒܐ، ܗܐ ܩܘܪܒܐ. ܬܘܪܓܢܘܟ ܠܒܝܒܝ ܝܠܝܦܐ، ܦܠܛܬ ܣܦܪܬܘܟ ܗܐ ܩܘܪܒܐ، ܗܐ ܩܘܪܒܐ. ܚܘܫ ܚܘܫ، ܡܢܣܝ ܓܘܪܐ، ܩܝܡܝ ܚܐܪܐ، ܡܢܫܝ ܠܗ ܕܒܪ ܚܫܟܢܐ، ܚܘܪܕܬܝܬܘܟ ܫܘܩܢܐ ܠܘܓܢܐ. ܡܢܫܝ ܠܗ ܕܒܪ ܚܫܟܢܐ، ܚܘܪܕܬܝܬܘܟ ܫܘܩܢܐ ܠܘܓܢܐ. ܡܘܡܟܢ ܚܫܒܬ ܡܢ ܡܠܬ ܦܪܝܩܐ ܝܘܬ، ܓܘܘܒܘܟ ܒܝܗ ܠܐ ܗܒܣ، ܬܐ ܓܗܬܘܟ ܠܥܘܢܪ̈ܢܘܟ، ܓܡܥܝ ܟܠܗ ܒܘܪܒܙܐ، ܒܘܪܒܙܐ. ܬܐ ܓܗܬܘܟ ܠܥܘܢܪ̈ܢܘܟ، ܓܡܥܝ ܟܠܗ ܒܘܪܒܙܐ، ܒܘܪܒܙܐ. ܚܘܫ ܚܘܫ، ܡܢܣܝ ܓܘܪܐ، ܩܝܡܝ ܚܐܪܐ، ܡܢܫܝ ܠܗ ܕܒܪ ܚܫܟܢܐ، ܚܘܪܕܬܝܬܘܟ ܫܘܩܢܐ ܠܘܓܢܐ. ܡܢܫܝ ܠܗ ܕܒܪ ܚܫܟܢܐ، ܚܘܪܕܬܝܬܘܟ ܫܘܩܢܐ ܠܘܓܢܐ. ܒܪܝܡܬܢ ܡܘܚܒ̈ܐ، ܡܩܪܘܒܐ ܝܘܚ ܚܘܒܢ ܘܫܠܡܢ ܐܝܩܪܐ ܕܟܠܘܟܘܢ، ܒܗܝܒܝ ܝܘܚ ܚܕܐ ܓܗܐ ܐܚܪܬܐ ܥܡ ܚܘܪܙܢ ܒܫܒܬܝܐ، ܙܘܥܐ ܒܫܒܬܝܐ، ܒܬ ܦܩܘܚ ܥܡܘܟܘܢ، ܒܗܝܒܝ ܝܘܚ ܩܕ ܚܘܪܙܢ ܒܬ ܗܘܝܢܝ ܩܐ ܐܕܝܘܡ ܙܡܪܐ ܕܝܘܬܪܢܐ، ܘܒܬ ܫܡܥܝܬܘܢ ܥܠ ܚܕܟܡܐ ܛܒ̈ܐ ܝܢ ܒܬ ܡܫܪܟܚ ܠܗܘܢ ܥܡܘܟܘܢ ܓܘ ܚܘܪܙܐ ܕܐܕܝܘܡ. ܠܘܝܐ ܐܫܘܪ ܦܩܘܕ. ܒܣܝܡܬܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܬ ܗܘܚ ܥܡܘܟܘܢ ܩܐ ܡܬܚܐ ܕܚܕ ܣܥܬ ܝܢ ܚܕ ܣܥܬ ܦܠܓܐ. ܐܕܝܘܡ ܐܝܬܠܢ ܚܕܐ ܬܦܩܬܐ ܡܢ ܡܝܘܩܪܬܐ ܓܘܠܝܢܐ ܬܝܡܘܪܙܝ، ܩܕ ܝܠܗ ܡܕܒܪܢܬܐ ܕ، ܒEnglish ܬܢܢܐ، ܝܠܗ ܡܕܒܪܢܬܐ ܕ Iraqi، ܡܚܠܝܬܐ، Christian، ܗܕܟ ܡܚܠܝܬܐ، ܝܠܗ Iraqi Christian Relief Council, ICRC for short. ܒܬܪ ܬܦܩܬܐ ܩܡ ܗܘܝ ܠܢ، ܒܩܪܚ ܠܗ ܚܕܟܡܐ ܒܘܩܪ̈ܐ ܒܘܬ ܕܗܝܪ̈ܝܬܐ ܩܐ ܒܢܝ̈ ܐܘܡܬܢ، ܩܕ ܝܢܐ ܛܘܪܕܐ ܡܢ ܒܬܘ̈ܬܐ ܘܝܢܐ ܒܚܝܐ ܒܕܐܟܝ ܕܒܝܕܥܝܬܘܢ ܓܪܒܝܐ، ܪܒܐ ܗܝܪܬܐ ܥܒܝܕܐ ܝܢܐ ܩܐ ܒܢܝ̈ ܐܘܡܬܢ، ܒܘܩܪ̈ܐ ܡܬܘܝܐ ܒܘܬ ܕܐܢܝ ܢܘܩܙ̈ܐ. ܚܪܬܐ ܕܐ، ܐܝܬܠܢ ܗܝܒܝ ܩܕ ܕܗܘܝܬܘܢ ܥܡܢ ܘܠܐ ܡܢܫܝܬܘܢ ܩܕ website ܕܝܢ ܥܠ Facebook ܝܠܗ ܙܘܥܐ San Jose. ܙܘܥܐ، ZOWAA، San Jose. ܒܣܡܐ ܠܘܟܘܢ، ܐܢ ܐܝܬܠܘܟܘܢ ܥܕܢܐ، ܟܬܒܘܢ ܠܢ ܚܕ ܡܢܕܝ، ܚܕ note، ܚܕ ܫܠܡܐ، ܚܕ bye bye، ܚܕ ܡܢܕܝ ܬܢܝܡܘܢ ܩܕ ܝܕܥܚ ܐܝܬܘܢ ܒܚܙܝܢ، ܣܒܒ ܪܒܐ ܒܚܕܚ ܩܕ ܗܘܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. Greetings, supporters. This is Assyrian Democratic Movement Weekly Bulletin. It's coming live from AMB Sats in San Jose. We hope that you stay with us for the next hour and a half or so. We have a very interesting interview today with Juliana Taimoorazy, who is the president or director of Iraqi Christian Relief Council, ICRC, that is basically tasked to help our people back home with every way they can. And thank you for listening. ܒܣܝܡܐ ܪܒܐ ܠܘܝܐ ܐܫܘܪ، ܒܗܝܒܝ ܝܘܚ ܩܕ ܐܗܐ ܬܦܩܬܢ ܡܢ ܚܬܢ ܓܘܠܝܢܐ ܬܝܡܘܪܙܝ ܒܬ ܗܘܝܐ ܓܘ ܡܬܚܐ ܕܐܢܝ 15 ܕܩܝܩ̈ܐ. ܒܬ ܡܛܚ ܠܗ ܒܬ ܬܦܩܚ. ܐܝܢܐ ܓܘ ܕܐܗܐ ܡܬܚܐ ܕܐܝܬܠܢ ܓܘ ܫܘܪܝܐ ܒܥܝܚ ܡܫܪܟܚ ܠܗܘܢ ܥܡܘܟܘܢ ܚܕܟܡܐ ܛܒ̈ܐ، ܘܗܪ ܒܗܝ ܥܕܢܬܐ ܒܥܝܚ ܡܕܥܚ ܠܘܟܘܢ، ܡܩܪܒܚ ܒܣܡܬܐ ܕܪܝܫܢ، ܗܪ ܒܗܝ ܥܕܢܬܐ ܝܠܗ ܒܣܡܬܐ ܕܪܝܫܐ ܡܢ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܝ ܫܢܘܝܐ ܝܠܗ ܡܢ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ، ܠܘܝܐ ܗܘܪܡܙ ܒܘܒܘ، ܗܘ ܕܝܗܘܐ ܚܕ ܡܢ ܫܬܐܣܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܘ ܕܚܦܛ ܠܗ ܘܫܘܪܟ ܠܗ ܗܡܙܘܡܐ ܓܘ ܦܘܠܚܢܗ ܡܢ ܫܢܬܐ ܕ1982، ܗܘܐ ܠܗ ܚܕ ܡܢ ܗܕܡ̈ܐ ܕܙܘܥܐ، ܘܒܬܪ ܗܕܟ ܓܘ ܦܩܕܘܬܐ ܕܙܘܥܐ، ܓܘ ܡܟܬܒܐ ܦܘܠܝܛܝܩܝܐ ܕܙܘܥܐ، ܗܘܝܐ ܝܠܗ ܚܕ ܡܢ ܫܬܐܣܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܗܪ ܡܢ ܫܘܪܝܐ. ܡܩܪܘܒܐ ܝܘܚ ܒܣܡܬܐ ܕܪܝܫܐ ܩܐ ܒܝܬܘܬܐ، ܗܕܡ̈ܐ ܕܒܝܬܐ ܕܠܘܝܐ ܗܘܪܡܙ، ܘܗܪ ܒܗܝ ܥܕܢܬܐ ܩܐ ܟܠܗ ܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܝ ܕܦܫܡܐ ܝܘܚ ܬܠܘܩܐ ܝܘܚ ܚܕ ܠܘܝܐ ܟܫܝܪܐ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܪ ܒܗܝ ܥܕܢܬܐ ܒܥܝܢ ܡܕܥܢܘܟܘܢ ܩܕ ܐܘܢ ܡܘܢܝܚ ܠܗ ܒܝܘܡܐ ܕ4 ܒܝܪܚܐ، 4 ܡܢ ܕܐܗܐ ܝܪܚܐ، ܝܘܡܐ ܕܫܒܬܐ، ܐܝܬ ܗܘܐ ܠܗ ܢܪܗܬܝܬܐ ܦܓܪܢܝܬܐ ܓܘ ܐܬܪܐ ܕܐܠܡܢ، ܓܘ ܒܝܬ ܟܪ̈ܝܗܐ ܝܢ ܓܘ ܡܪܙܚܢܐ ܕܐܬܪܐ ܕܐܠܡܢ. ܡܩܪܘܒܐ ܝܘܚ ܒܣܡܬܐ ܕܪܝܫܢ ܚܕܐ ܓܗܐ ܐܚܪܬܐ، ܘܒܛܠܒܐ ܝܘܚ ܡܢ ܡܪܝܐ ܫܠܡܐ ܩܐ ܒܝܬܘܬܐ ܕܡܢܚܐ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. Okay، ܪܒܐ ܨܦܝܝ. ܐܕܝܐ ܐܙܠܚ ܥܠ ܪܕܝܘ ܐܫܘܪ ܐܝܬܠܢ ܠܗ. ܪܒܐ ܨܦܝܝ، ܛܒ̈ܐ. ܒܥܝܬ ܫܪܝܬ ܒܬܦܩܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܡܢܕܪܫ، ܠܐܟܐ ܒܚܙܝܐ ܝܬܘܢ ܝܠܗ ܠܘܝܐ ܓܝܘܪܐ ܙܝܥܐ، ܗܘ ܕܝܠܗ ܚܠܦ ܡܕܒܪܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܚܠܦ ܡܕܒܪܢܐ ܕܢܛܪ ܪܙܐ. ܘܗܪ ܒܗܝ ܥܕܢܬܐ ܠܘܝܐ ܐܫܘܪ ܙܟܪܝܐ، ܗܘ ܕܝܠܗ ܡܕܒܪܢܐ ܕܣܝܥܬܐ ܕܥܘܕܪܢܐ ܓܘ ܐܬܪܐ ܕܥܝܪܩ. ܠܐܟܐ ܗܪ ܒܗܝ ܥܕܢܬܐ ܒܬܦܩܢܐ ܐܗܐ ܝܠܗ ܩܢܛܪܘܢ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܝܠܗ ܡܝܩܪܐ، ܠܐ ܚܠܛܢ، ܪܘܡܝܘ ܗܟܝܪܝ، ܝܠܗ ܡܕܒܪܢܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܒܬܦܩܢܐ ܓܘ ܚܕܐ ܬܦܩܬܐ ܡܢ ܬܪܝ ܡܢ ܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܡܚܕܝܢܬܐ ܝܠܗ ܩܬܢ ܩܕ ܗܓܘܝܐ ܝܢܐ، ܝܗܒܢܐ ܒܫܩܠܐ ܝܢܐ ܒܘܬ ܝܣܘܪܐ ܕܐܢܝ ܬܪܝ ܓܒ̈ܐ، ܬܪܝ ܓܒ̈ܐ ܕܒܝܬ ܢܗܪܝܢ، ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܘܗܪ ܒܗܝ ܥܕܢܬܐ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܐܗܘܠܬܐ ܕܒܢܝ̈ ܐܘܡܬܢ ܩܐ ܕܐܢܝ ܥܕܢܬ̈ܐ ܕܩܕ ܠܐ ܝܢܐ ܒܣܝܡ̈ܐ ܬܡܐ ܓܘ ܐܬܪܐ ܘܝܢܐ ܓܘ ܟܬܘܢܝܬ̈ܐ. ܡܢ ܒܬܪ ܗܕܐ ܒܬ ܐܙܠܚ ܥܠ، ܐܝܬܠܢ ܚܕܐ ܐܚܪܬܐ. ܠܐܟܐ ܒܚܙܝܐ ܝܘܚ ܕ، Okay. ܗܠܐ ܝܘܚ ܥܠ ܕܐ، ܫܟܠܐ ܕܗܝܪܝܬܐ ܕܩܕ ܡܕܥܝܢܐ. ܪܒܐ ܨܦܝܝ. ܝܢܐ ܗܝܪܝܬܐ ܕܓܘܠ̈ܐ ܩܕ ܡܕܥܝܢܐ ܩܐ ܐܬܪܐ ܬܡܐ ܕܐܟܝ ܦܝܫܐ ܝܢܐ، ܒܬ ܝܗܒܝ ܠܗܘܢ ܩܐ ܕܐܢܝ ܓܢܬ̈ܐ ܕܩܕ ܝܢܐ ܥܪܘܩܐ ܡܢ ܡܘܨܠ ܘܕܫܬܐ ܕܢܝܢܘܐ. ܐܝܟ ܒܚܙܝܐ ܝܬܘܢ ܠܐܟܐ ܗܠܐ ܡܛܝܢܐ ܐܚܟܝ ܐܢܐ، ܐܝܟ ܬܢܝ ܐܢܐ package ܦܬܚܐ ܝܢܐ، ܩܪܩܘܙܐ ܝܢܐ، ܠܐ ܝܢܐ ܗܠܐ ܡܛܝܐ ܟܣ ܐܢܫ̈ܐ ܩܕ ܦܠܝ ܠܗܘܢ. ܐܚܟܝ ܡܬܘܝܐ ܝܢܐ ܓܘ ܟܝܣܝܬ̈ܐ ܘܗܕܘܪܐ ܝܢܐ ܩܕ ܦܠܝ ܠܗܘܢ ܘܝܗܒܝ ܠܗܘܢ ܩܐ ܐܢܫ̈ܐ، ܩܐ ܐܢܫ̈ܐ ܩܕ ܝܢܐ ܥܪܘܩܐ. So ܐܢܐ ܗܡܘܢܐ ܗܪ ܗܘ ܫܘܠܐ ܒܬ ܥܒܕܝ ܠܗ ܐܕܝܢ، ܗܝ ܗܝܪܬܐ ܕܝܢ ܕCalifornia ܡܢ Los Angeles ܩܕ ܐܗܐ ܫܘܠܐ ܫܩܠ ܠܗ ܒܩܕܠܗ. ܐܗܐ ܗܝܪܬܘܟܘܢ، ܐܢܝ ܓܘܠ̈ܐ ܕܓܡܥ ܠܘܟܘܢ، ܗܝ container، 40 foot container ܡܢ San Jose، ܐܢܫ̈ܐ ܕSan Jose ܗܘܝܪܘܢ، ܫܘܕܪܐ ܠܢ ܩܐ Los Angeles، ܡܘܬܐ ܠܗܘܢ ܓܘ ܕܗܝ container، ܫܕܪܝ ܠܗܘܢ ܗܪ ܒܕܗܘ ܦܨܠܐ، ܐܢܐ ܒܬ ܡܛܝ ܩܐ ܒܢܝ̈ ܐܘܡܬܢ. ܐܝܬ ܠܝ ܗܝܒܝ ܩܕ ܗܪ ܗܕܟܐ ܫܟܠܐ ܡܚܙܝܚ ܠܘܟܘܢ ܩܕ ܐܢܐ ܗܘ ܡܢܕܝ ܕܕܒܝܚܐ ܝܬܘܢ، ܚܙܝܬܘܢ ܠܗܘܢ ܒܥܝܢܘܟܘܢ ܩܕ ܡܛܝܐ ܝܠܗ ܩܐ ܒܢܝ̈ ܐܘܡܬܢ. ܗܕܟܐ ܒܕܐܗܐ ܦܨܠܐ، ܚܪܬܐ ܕܝ ܒܚܙܝܬܘܢ ܓܘܠ̈ܐ ܩܪܩܘܙܐ ܝܢܐ، ܓܘܠ̈ܐ ܕܐܘܪܙܐ ܒܢܘܫܝܗܝ، ܓܘܠ̈ܐ ܕܢܩܒܐ ܒܢܘܫܝܗܝ، ܓܘܠ̈ܐ ܕܝܠܣܘܪ̈ܐ، ܐܢܫ̈ܐ ܡܪ̈ܐ ܫܢ̈ܐ، ܡܬܘܝܐ ܝܢܐ ܓܘ ܟܝܣܝܬ̈ܐ nylon ܘܝܢܐ ܗܙܪ ܩܐ ܦܠܝܬܐ ܝܢ ܒܙܒܩܬܐ ܩܐ ܒܢܝ̈ ܐܘܡܬܢ. ܕܘܙ، ܘܠܝܐ ܐܫܘܪ، ܡܘܕܟܪܘܟ ܒܘܬ ܕܐܗܐ ܫܕܪܬܐ ܕܓܘܠ̈ܐ ܡܢ ܠܐܟܐ ܩܕ ܡܘܚܒܪܚ ܗܘܐ ܩܬܘܟܘܢ ܓܘ ܟܡܐ ܫܒ̈ܬܐ ܕܥܒܪ ܫܘܬܦܘܬܐ ܕLos Angeles ܐܗܐ ܦܘܠܚܢܐ ܥܒܕܘ ܠܗ ܩܘܕܡܐ ܬܪܝ ܝܘܡܢ̈ܐ ܩܕܡ ܕܝ ܩܡ ܡܘܕܥ ܠܝ ܩܕ ܐܝ container ܚܫܬܐ ܝܠܗ، ܘܐܢܝ ܓܘܠ̈ܐ ܕܩܕ ܓܘܡܥܐ ܗܘܐ ܒܗܝܪܬܐ ܕܟܠ ܒܢܝ̈ ܐܘܡܬܢ ܡܢ San Jose، ܡܢ Los Angeles ܘܟܠ ܥܘܡܪ̈ܢܐ ܫܘܬܦܘܬܐ ܕSan Jose ܘLos Angeles. ܗܡܘܢܐ ܝܘܢ ܐܢ ܠܐ ܝܘܢ ܒܚܠܛܐ ܒܚܝܠܐ ܕܐܠܗܐ، ܗܡܘܢܐ ܝܘܢ ܩܕ 15 ܝܢ 16 boxes ܙܘܕܐ ܡܘܝܐ ܗܘܐ ܩܕ ܗܠܐ ܠܐ ܝܢܐ ܡܨܝܐ، ܠܐ ܝܠܗ ܗܘܝܬܐ ܕܘܟܬܐ ܓܘ ܕܗܝ ܡܫܝܢܐ ܩܕ ܠܒܢܝ ܠܗܘܢ. ܡܢ ܗܕܐ ܡܘܕܥ ܠܗܘܢ ܩܕ ܐܗܐ ܫܘܠܐ، ܐܗܐ ܓܡܥܬܐ ܕܓܘܠ̈ܐ ܘܐܗܐ ܦܘܠܚܢܐ ܒܬ ܗܘܝ ܝܪܚܐܝܬ ܡܪܝܘܙܐ ܝܢܐ، ܩܕ ܒܬ ܡܕܥܝ ܩܐ ܒܢܝ̈ ܐܘܡܬܢ ܟܠ ܝܪܚܐ ܓܪܘܒܐ ܝܢܐ ܩܕ ܐܗܐ ܦܘܠܚܢܐ ܥܒܕܝ ܠܗ ܘܐܗܐ ܗܝܪܬܐ ܐܝܟ ܓܘܠ̈ܐ، ܐܕܝܐ ممكن ܒܬ ܡܙܝܕܝ ܥܠܘܗ ܗܝܪ̈ܝܬܐ ܐܚܪ̈ܢܐ ܙܐ ܩܕ ܡܡܛܝ ܠܗܘܢ ܬܡܐ ܩܐ ܒܢܝ̈ ܐܘܡܬܢ. ܗܪ ܒܕܗܘ ܦܨܠܐ ܠܐܟܐ ܡܚܙܘܝܐ ܝܘܚ ܩܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܐܝܬ ܠܗ ܚܕܐ ܫܪܟܬܐ ܒܗܝܪܬܐ ܕܒܢܝ̈ ܐܘܡܬܢ ܗܪ ܒܕܐܗܐ ܦܨܠܐ، ܐܝܢܐ ܐܣܦܪ ܐܢܝ ܓܘܠ̈ܐ ܕܣܬܘܐ ܝܢܐ، ܡܚܙܢ ܠܘܟܘܢ ܫܟܠܐ، ܩܕ ܦܠܘܝܐ ܝܢܐ ܩܐ ܒܢܝ̈ ܐܘܡܬܢ، ܒܘܫ ܙܘܕܐ ܕܐܟܝ ܕܐܡܪܢ ܩܐ ܝܠܣܘܪ̈ܐ، ܣܒܒ ܣܬܘܐ ܒܐܬܝܐ ܝܠܗ، ܠܐ ܝܘܚ ܒܝܕܥܝܐ ܟܡܐ ܥܕܢܐ ܐܢܝ ܡܣܟܢ̈ܐ ܒܬ ܗܘܝ ܠܐ ܒܝܬܐ، ܘܒܚܝܐ ܓܘ ܕܐܢܝ، ܝܢ ܩܡ ܬܪܥܐ، ܝܢ ܓܘ ܕܐܢܝ، ܬܢܚ، building ܩܕ ܗܠܐ ܠܐ ܝܢܐ ܒܢܝܐ، ܠܐ ܝܢܐ ܦܪܝܩܐ، ܝܢ ܓܘ ܒܬܘܬ̈ܐ ܕܚܙܡܢ̈ܐ، ܠܐ ܝܘܚ ܒܝܕܥܝܐ، ܐܝܢܐ ܡܢܕܪܫ ܩܪܬܐ ܒܬ ܗܘܝܐ. So ܐܢܝ ܠܙܡ ܝܢܐ ܟܘܬܐ، ܓܘܠ̈ܐ ܫܚܝܢ̈ܐ. So ܠܐܟܐ ܡܚܙܘܝܐ ܝܢܐ ܙܘܥܐ ܩܕ ܦܠܘܝܐ ܝܢܐ ܓܘܠ̈ܐ ܩܐ ܒܢܝ̈ ܐܘܡܬܢ. ܗܪ ܒܕܐܗܐ ܦܨܠܐ ܩܕ ܐܢܫ̈ܐ ܕܝܗܘܘ ܫܘܕܪܐ ܓܘܠ̈ܐ، ܗܪ ܠܐܟܐ ܒܚܙܝܐ ܝܬܘܢ. ܐܢܝ ܝܠܣܘܪ̈ܐ ܪܒܐ ܒܚܕܝܐ ܝܢܐ، ܕܡܓܕ ܪܒܐ ܡܚܕܝܢܬܐ ܝܠܗ، ܝܠܗ ܚܕ ܡܢܕܝ ܡܐܟ ܥܐܕܐ ܝܠܗ، Christmas ܝܠܗ، ܒܐܬܝܐ ܝܢܐ ܦܫܟܫ̈ܐ ܩܐ ܕܝܗ. So ܐܢ ܫܘܪܟܐ ܗܘܐ ܓܘ ܕܐܗܐ ܡܢܕܝ، ܩܐ ܫܕܪܬܐ ܡܐܟܐ ܡܢ San Jose، ܡܢ Los Angeles، ܡܢ ܕܘܟܢ̈ܐ ܐܚܪ̈ܢܐ، ܩܕ ܡܡܛܝܐ ܗܘܐ ܩܐ ܕܐܗܐ container، ܗܘܝܬܘܢ ܪܒܐ ܒܣܝܡܐ، ܪܒܐ ܚܕ ܦܫܟܫ ܪܒܐ ܓܘܪܬܐ ܫܘܕܪܬܘܢ ܩܐ ܒܢܝ̈ ܐܘܡܬܢ. ܗܘܝܬܘܢ ܒܣܝܡܐ، ܠܘܝܐ ܐܫܘܪ، ܐܚܟܝ ܐܝܬܠܢ ܚܕ message، ܓܪܘܒܐ ܝܘܢ ܐܢܐ ܝܣܩܢ ܠܗ ܩܕ ܩܪܝܢ ܠܗ، ܡܨܝܢ ܒܥܝܬ ܓܫܩܬ ܠܗ. Okay. Okay. ܪܒܐ ܨܦܝܝ. ܐܝܬܠܢ ܚܕ ܬܪܝ message ܘܚܕ ܡܕܟܪܬܐ ܙܥܘܪܬܐ ܐܢܐ ܠܐܟܐ ܒܬ ܥܒܕܢܐ ܩܕ ܓܘ ܗܡܙܡܬܝ ܒܘܬ ܡܢܚܐ ܠܘܝܐ ܗܘܪܡܙ ܒܘܒܘ، ܡܘܕܥ ܠܝ ܩܕ ܝܗܘܐ ܚܕ ܡܢ ܡܫܬܐܣܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܝܢܐ ܗܘ ܝܗܘܐ ܚܕ ܡܢ ܕܢܓܢܬ̈ܐ ܩܕ، ܡܢ ܕܢܓܢܬ̈ܐ ܩܕܡܝ̈ܐ ܩܕ ܣܩ ܠܗܘܢ ܩܐ ܕܘܪܪܐ ܡܙܝܢܐ ܓܘ ܛܘܪܢܐ ܘܟܘܟܒܢ ܠܗܘܢ ܩܐ ܦܠܫܐ. ܠܙܡ ܝܗܘܐ ܩܕ ܐܗܐ ܡܢܕܝ ܙܐ ܡܕܟܪܢ ܗܘܐ ܠܗ ܒܘܬ ܕܘܪܪܐ ܡܙܝܢܐ، ܘܝܗܘܐ ܚܕ ܡܢ ܐܢܫ̈ܐ ܩܕܡܝ̈ܐ ܩܕ ܫܘܪܟܐ ܠܗ ܓܘ ܕܘܪܪܐ ܡܙܝܢܐ ܓܘ ܫܪܝܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܗܐ ܚܕ message ܝܠܗ ܪܒܐ ܐܢܢܩܝܬܐ، ܐܢ ܐܡܨܬ ܡܝܩܪܬܐ ܣܘܙܝ ܝܘܢܢ، ܐܢܐ ܟܐ ܡܨܢ ܩܪܢ ܠܗ message ܕܝܟܝ، ܐܝܢܐ ܐܢ ܐܡܨܬ ܡܚܝܬ ܬܠܦܘܢ ܪܒܐ ܕܒܚܕܚ ܐܬܝܬ interview ܕܥܒܕܬ، ܗܘܝܬ ܡܢܢ ܬܒܬܐ ܠܐܟܐ، ܩܕ ܕܐܟܝ ܕܒܝܕܥܝܐ ܝܬܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܩܕܡ ܬܪܝ ܫܒ̈ܬܐ، ܬܠܬܐ ܫܒ̈ܬܐ ܕܥܒܪ، ܚܕ ܡܝܩܪܬܐ ܒܫܡܐ ܕܣܘܙܝ ܝܘܢܢ، ܘܚܕ ܡܝܩܪܐ ܫܡܐ ܕܣܪܓܘܢ ܪܘܠ، ܩܕ ܚܫ ܠܗܘܢ ܒܬܟܪܝ ܩܐ ܕܝܘܟܘܢ، ܣܪܓܘܢ ܡܘܬܒܐ ܗܘܐ ܙܘܙ̈ܐ 20,000 ܕܘܠܪ̈ܐ، ܒܢܝ̈ ܐܘܡܬܢ match ܥܒܝܕܐ ܠܗܘܢ 40,000 ܕܘܠܪ̈ܐ ܙܘܕܐ، ܠܘܒܠ ܠܗܘܢ ܡܢܝܗܝ ܩܐ ܗܝܪܬܐ ܕܒܢܝ̈ ܐܘܡܬܢ، ܬܡܐ ܬܦܩ ܠܗܘܢ ܒܝܗ ܘܗܘܐ ܠܗܘܢ ܥܡܝܗܝ، ܕܡܟ ܠܗܘܢ ܡܢܝܗܝ ܩܡ ܬܪܥܐ ܓܘ ܓܕܢ̈ܐ، ܚܝܘܬܝܗܝ ܚܝܐ ܠܗܘܢ ܒܙܘܕܐ ܡܢ ܚܕ ܫܒܬܐ ܕܒܝܕܥܝܐ ܝܘܢ ܐܢܐ. So ܪܒܐ ܒܚܕܚ ܣܘܙܝ ܝܘܢܢ ܝܢ ܒܥܝܬ ܡܚܝ ܬܠܝܦܘܢ، ܗܡܙܡܬ ܒܣ ܕܐܗܐ message ܕܝܟ ܝܢ ܡܨܢ ܩܪܢ ܠܗ. ܪܒܐ ܒܚܕܚ، ܝܢ ܐܬܝܬ ܠܐܟܐ live ܕܐ experience ܕܝܟ ܩܕ ܗܘܝ ܠܟ، ܩܡ ܗܘܝ ܠܟ ܓܘ ܐܬܪܐ، ܡܕܥܝܬ ܠܗ ܩܐ ܕܝܢ، ܣܒܒ ܐܚܢܢ ܡܨܚ ܫܟܠܐ ܡܚܙܝܚ، ܗܡܙܡܚ، ܐܝܢܐ ܐܘ ܐܢܫܐ ܬܡܐ ܗܘܝܐ ܝܠܗ ܡܢܝܗܝ ܪܒܐ ܬܦܘܬ ܥܒܕܐ ܝܠܗ. So ܕܘܠܗ ܣܘܙܝ ܓܘܘܒ ܠܗ ܩܬܢ ܩܕ ܗܝ 100 ܓܘ 100 ܒܥܝܐ، ܡܚܘܒܐ ܝܠܗ ܩܕ ܗܘܝ ܠܗ ܚܕ interview ܡܢܢ ܥܠ ܐܗܐ ܚܘܪܙܐ. ܘܠܐ ܐܡܪܐ read it please. So ܩܪܢ ܠܗ، ܒܣܡܐ ܠܘܟܘܢ ܐܝܐ ܣܘܙܝ ܝܘܢܢ ܟܬܝܒܬܐ ܝܠܗ، ܩܪܢ ܠܗ، ܣܬܝܒܢ ܡܨܬ ܚܕܟܡܐ zoom ܥܒܕܬ ܠܗ، ܡܨܢ ܩܪܢ ܠܗ ܩܕ ܐܢܫ̈ܐ ܕܩܪܝ ܝܕܥܝ ܒܩܪܝܐ. ܐܘ ܒܣܝܡܐ. So ܐܡܪܐ ܝܠܗ ܫܠܡܐ ܠܘܝܐ. After coming back from Iraq، ܩܠܝ ܨܦܝܝ ܝܠܗ، ܣܬܝܒ؟ ܐܢܐ ܪܒܐ ܨܦܝܝ. ܒܝܕܥܝܐ ܩܪܚ ܠܗ ܒܬܪ interview. ܠܐ، ܐܝܐ ܩܪܢ ܠܗ ܚܕ دقيقة. ܩܪܢ ܠܗ. ܫܠܡܐ ܠܘܝܐ. After coming back from Iraq, I am not only more proud of being Assyrian, but I am even more proud of Zoua and the amazing work they are doing in Iraq. The dedication and love they show on a daily basis is something that I cannot describe in words. Also, the humbling and non-stop work of Assyrian Aid Society, ܣܝܥܬܐ ܕܥܘܕܪܢܐ, the only true non-profit working for our people in our homeland, is something I have and will continue to support 100%. Thank you for spreading the word about the truth and hope of our nation, the Assyrian Democratic Movement. Soon we will be releasing a short documentary that will highlight our journey to Iraq and tell the story of the voices that have been silenced. God bless you and God bless Zoua. ܣܘܙܢ ܝܘܢܢ. ܗܘܝܬ ܒܣܝܡܬܐ ܪܒܐ ܣܘܙܢ. ܪܒܐ ܪܒܐ ܒܚܕܚ ܗܘܝܬ ܥܡܢ ܠܐܟܐ ܩܡ ܚܕ live interview. ܐܢ ܣܪܓܘܢ ܕܐ ܡܨܐ ܡܛܐ ܠܐܟܐ، ܡܡܛܝ ܠܗ ܓܢܗ San Jose ܩܐ ܫܒܬܐ ܒܐܬܝܐ ܝܠܗ، ܐܢ ܗܘܝ ܠܢ ܥܕܢܐ، ܐܝܕܢ ܐܢܬ ܗܘܝ ܠܟ ܥܕܢܐ. ܒܢܝ̈ ܐܘܡܬܢ ܪܒܐ ܪܒܐ ܒܚܫܒܢ ܡܚܒܝ ܐܗܐ ܡܢܕܝ، ܫܡܥܝ ܠܗ ܡܢ ܕܐܢܝ ܐܢܫ̈ܐ ܕܚܙܝܘ ܝܢܐ ܐܗܐ ܡܢܕܝ، eyewitness، ܡܢ ܦܘܡܘܟܘܢ ܫܡܥܝ ܠܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ. ܒܚܫܒܢ ܐܙܚ ܠܬܦܩܬܢ ܡܢ ܐܝܬܠܢ ܬܦܩܬܐ، okay، ܒܐܬܝܐ ܝܠܗ، okay. ܒܣܝܡܐ. ܐܕܝܐ ܕܐܙܚ ܠܬܦܩܬܐ ܥܡ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܩܕ ܝܠܗ ܡܕܒܪܢܬܐ Iraqi IRC، Iraqi Christian Relief Council. Hello، ܓܘܠܝܢܐ. ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ. ܓܘܠܝܢܐ، ܫܠܡܐ ܠܟܝ. ܐܗܐ ܝܠܗ ܚܘܪܙܐ ܕܫܒܬܝܐ ܕܙܘܥܐ. ܦܠܛܐ ܝܘܚ ܥܠ ܦܪܣ ܚܙܘܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، AMB. ܘܡܓܕ ܐܝܬܠܢ ܐܝܩܪܐ ܘܒܛܥܢܐ ܝܘܚ ܡܢܬܐ ܩܕ ܐܕܝܘܡ ܝܘܡܐ ܒܫܩܠܬ ܡܢ ܥܕܢܟܝ ܘܥܡܢ ܝܘܬ ܩܕ ܝܗܒܬ ܚܕ ܥܡܦܘܪܐ ܘܡܕܥܬ ܩܐ ܒܢܝ̈ ܐܘܡܬܢ ܩܕ ܡܘܕܝ ܝܠܗ ܦܘܠܚܢܘܟܘܢ. ܠܐܟܐ ܐܗܐ ܚܘܪܙܐ، ܐܢܐ ܫܪܘܣܝܢܐ ܝܘܢ ܘܥܡܝ ܝܠܗ ܠܘܝܐ ܐܫܘܪ ܡܢܨܘܪ. ܥܡ ܐܘܝܕܠܐ ܒܬ ܬܓܒܪܚ ܠܗ ܬܦܩܬܐ ܘܒܗܝܒܝ ܝܘܚ ܩܕ ܒܬ ܗܘܝܐ ܡܪܐ ܕܝܘܬܪܢܐ. ܒܣܝܡܬܐ ܪܒܐ، ܦܩܕ. ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܦܪܣܬ ܩܕ ܝܗܒܐ ܠܘܟܘܢ ܩܬܝ ܫܪܟܢ ܥܡܘܟܘܢ ܘܦܪ̈ܓܢܐ ܡܝܩܪ̈ܐ. ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ. ܒܣܝܡܬܐ ܪܒܐ. ܓܘܠܝܢܐ، ܒܘܩܪܢ ܝܠܗ ܡܢ ܩܕܡ ܐܙܚܢ ܒܘܫ ܙܘܕܐ ܩܕܡܝܐ ܒܘܩܪܐ، ܒܥܝܚ ܩܕ ܩܐ ܒܢܝ̈ ܐܘܡܬܢ ܡܕܥܬ ܩܕ ܕܐܟܝ ܝܠܗ ܐܗܐ، ܡܘܕܝ ܝܠܗ ܫܘܬܐܣܘܟܘܢ، ܐܝܡܢ ܫܘܬܐܣܐ ܝܠܗ، ܚܕܟܡܐ ܒܘܫ ܪܒܐ ܡܕܥܬ ܓܘ ܫܘܪܝܐ ܒܘܬ ܫܘܬܐܣܐ ܕܩܕ ܝܬܘܢ ܦܘܠܚܢܐ. ܦܩܕ. ܗܝ، Iraqi Christian Relief Council، ܐܢܐ ܫܘܬܐܣܐ ܠܝ ܥܡ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܐܝܟ ܡܝܩܪܬܐ ܒܝܠܐ ܕܚܡܘ ܘܪܘܡܝܠ ܒܢܝܡܝܢ ܝܗܘܐ ܚܕ ܡܢ ܩܕܡܝ̈ܐ ܫܘܬܐܣܢ̈ܐ ܕܐܗܐ ܣܝܥܬܐ. ܐܚܢܢ ܫܘܪܝܐ ܠܢ ܫܢܬܐ 2007. ܐܢܐ ܒܘܩܪܝ ܐܝܬ ܗܘܐ ܠܝ ܚܕܐ ܬܦܩܬܐ ܪܒܐ ܟܪܝܬܐ ܥܡ Cardinal Francis George ܕCatholic ܕChicago. ܒܘܩܪܝ ܡܢܗ ܒܪܟܢ ܡܘܕܝ ܝܠܗ ܥܒܕܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ. ܐܘܢ ܐܡܝܪܗ ܗܒܠ information ܩܬܢ. ܐܚܢܢ ܒܬ ܡܚܒܪܚ ܠܟܝ ܘܐܬܝܐ ܬܦܩܬ ܒܝܢ. ܘܣܪܣܬܘܬܐ ܐܢܐ ܠܐ ܗܘܡܢܝ، ܐܡܝܪܝ ܚܕ cardinal ܗܝܟ ܥܕܢܐ ܠܐ ܡܚܐ ܩܬܝ ܙܝܓܐ، ܗܝܟ ܥܕܢܐ ܚܕ appointment ܠܐ ܡܬܐ ܩܐ ܕܐܗܐ ܢܝܫܐ. ܐܝܢܐ ܕܘܙܘܬܐ ܒܥܝܬܘܢ ܠܗ ܝܘܡܐ ܬܪܝ، ܐܗܐ ܝܘܡܐ ܕܚܕܒܫܒܐ ܗܘܐ، ܝܘܡܐ ܬܪܝ، ܚܕ email ܐܬܐ ܠܗ ܡܢ office ܩܬܝ، ܐܡܝܪܘܢ ܬܐ ܒܥܝܚ ܗܡܙܡܚ ܡܢܘܟܘܢ، ܚܙܚ ܡܘ ܟܐ ܡܨܚ ܥܒܕܚ. ܚܪܬܐ ܐܢܐ ܬܦܝܩ ܠܝ ܒܝܗ ܓܘ July 22 ܒܝܪܚܐ 9 ܕ2007، ܡܘܕܥ ܠܝ ܡܘ ܝܢܐ ܐܗܘܠܬ̈ܐ ܕܡܠܬܢ. ܘܐܢܝ ܐܡܝܪܘܢ ܩܕ ܐܗܐ ܝܠܗ ܚܕ ܡܢܕܝ ܩܕ ܒܠܟܐ ܕܐܢܬ ܫܪܝܬ ܠܗ، ܩܕ ܡܕܥܝܬ ܩܐ ܥܡܐ ܐܡܪܝܟܝܐ ܡܘ ܝܠܗ ܩܘܘܡܐ ܥܠ ܡܠܬܐ ܐܬܘܪܝܬܐ ܓܘ ܐܬܪܐ ܕܐܒܗܬܘܟܘܢ. ܘܗܪ ܗܕܟܐ ܙܐ ܗܘܐ ܠܗ، ܐܗܐ ܫܘܬܐܣܐ ܠܢ ܐܚܢܢ ܒܫܢܬܐ 2007، ܐܚܢܢ ܐܕܝܐ ܝܘܚ 501(c)(3)، ܝܥܢܝ tax exempt ܝܘܚ ܓܘ ܐܬܪܐ ܕܐܡܪܝܟܐ، ܓܘ state of Illinois ܘܟܠܗ ܐܬܪܐ ܕܐܡܪܝܟܐ actually. ܐܚܢܢ ܢܝܫܢ ܝܠܗ ܡܕܘܥܚ ܩܐ ܐܡܪܝܟܝ̈ܐ ܡܢܝ ܝܢܐ ܐܬܘܪ̈ܝܐ، ܘܣܒܒ ܕܫܡܐ ܕIraqi Christian ܦܪܝܫ ܠܢ ܩܐ ܕܐܗܐ ܣܝܥܬܐ، ܠܐ ܝܠܗ ܩܕ ܐܚܢܢ ܠܐ ܝܘܚ ܫܬܒܗܘܪܐ ܒܡܠܬܢ ܐܬܘܪܝܬܐ، ܐܝܢܐ ܕܐܟܝ ܒܝܕܥܝܐ ܝܘܚ، the name Christianity, Christian، ܘܦܪܝܫܐܝܬ ܫܡܐ ܕܥܝܪܩ ܪܒܐ ܐܕܝܐ ܝܠܗ popular، ܘܗܝ ܥܕܢܐ ܙܐ ܝܗܘܐ ܒܘܬ ܚܛܪ ܕܦܠܫܐ ܕܐܡܪܝܟܐ ܡܢ ܥܝܪܩ. ܐܚܢܢ ܒܕܐܗܐ ܐܘܪܚܐ ܡܘܫܟܚ ܠܢ، ܐܘܪܚܐ ܡܘܫܟܚܐ ܠܢ ܩܕ ܥܒܪܚ ܓܘ ܒܬܘ̈ܬܐ ܘܓܘ ܥܘܡܪ̈ܢܐ ܕܐܡܪܝܟܝ̈ܐ، ܘܬܡܐ ܓܘ presentations ܩܕ ܟܐ ܥܒܕܚ ܠܗܘܢ، ܡܕܘܥܚ ܡܢܝ ܝܠܗ ܐܘܡܬܢ ܐܬܘܪܝܬܐ، ܟܡܐ ܥܬܝܩܬܐ ܝܠܗ ܘܐܕܝܐ ܕܐܟܝ، ܡܘ ܓܘܢܓܪ̈ܐ ܚܙܝܐ ܝܘܚ ܘܡܘ ܝܢܐ ܢܝܫܢ. So ܒܕܐܗܐ ܐܘܪܚܐ ܩܐ ܪܒܐ ܐܡܪܝܟܝ̈ܐ ܩܕ ܠܐ ܝܗܘܐ ܒܝܕܥܐ ܡܢܝ ܝܢܐ ܐܬܘܪ̈ܝܐ، who are Assyrians، ܐܚܢܢ ܒܕܐܗܐ ܐܘܪܚܐ ܡܠܘܦܚ ܡܢܝ ܝܢܐ. ܟܐ ܓܡܥܚ ܙܘܙ̈ܐ ܡܢ ܥܡܐ ܐܡܪܝܟܝܐ، ܘܚܕ ܣܗܡܐ ܪܒܐ ܓܘܪܐ ܫܘܕܪܘܚ ܒܐܘܪܚܐ ܕܣܝܥܬܐ ܕܥܘܕܪܢܐ. ܫܘܕܪܚ ܒܚܕ organization ܐܚܪܬܐ ܒܫܡܐ ܕChristian Solidarity International. ܐܘܦ ܙܐ ܚܕ Dominican Sisters Order ܕܪܒܢܝܬ̈ܐ ܐܝܬܢ ܓܘ، ܝܗܘܐ ܗܝ ܥܕܢܐ ܓܘ ܩܪܩܘܫ، ܗܠܒܬ ܐܕܝܐ ܦܝܫܐ ܝܢܐ ܦܘܠܛܐ ܡܢ ܕܗܝ ܡܕܝܢܬܐ ܒܐܘܪܚܐ ܕISIS. ܐܕܝܐ ܫܡܐ ܕܐܝܐ order ܝܠܗ Saint Catherine of Siena. ܩܕ 40,000 ܐܢܫ̈ܐ ܫܩܝܠܐ ܝܢܐ ܬܚܘܬ ܬܓܒܪܬܝܗܝ. ܐܚܢܢ ܩܐ ܕܐܢܝ ܙܐ ܗܘܝܪܚ ܒܕܐܗܐ ܐܘܪܚܐ. ܐܝܢܐ ܣܗܡܐ ܙܘܕܐ ܕܙܘܙ̈ܢ ܚܝܫܐ ܝܢܐ ܒܐܘܪܚܐ ܕܣܝܥܬܐ ܕܥܘܕܪܢܐ ܘܡܛܝܐ ܝܢܐ، ܗܘܝܪܚ ܒܕܐܗܐ ܐܘܪܚܐ ܕܣܝܥܬܐ ܕܥܘܕܪܢܐ ܗܘܝܪܚ ܒmattresses, blankets، ܡܐܟܘܠܝܬ̈ܐ، ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܝܢ ܙܘܙ̈ܐ ܩܐ ܕܪ̈ܡܢܢܐ. So ܐܢܐ ܫܒܥܐ ܫܢ̈ܐ ܐܚܢܢ ܦܠܚܢܐ ܝܘܚ ܕܘܙܘܬܐ ܒܩܫܝܘܬܐ، ܘܙܐ ܒܝܢ ܝܠܗ ܦܪܣܬ ܩܕ ܐܙܠܚ ܓܘ media ܕܐܡܪܝܟܐ، secular as well as religious، ܝܥܢܝ ܓܘ radio ܕܥܕܬ̈ܐ ܘܠܐ، ܘregular radio and television ܙܐ ܦܝܫܚ، ܡܨܝܚ ܗܡܙܡܚ. ܪܒܐ ܨܦܝܝ. ܓܘܠܝܢܐ، ܐܢܐ ܝܘܢ ܐܫܪ ܡܢܨܘܪ. ܫܠܡܐ ܠܘܟ ܠܘܝܐ، ܕܐܟܝ ܝܬ؟ ܒܣܝܡܬܐ ܨܦܝܝ. ܗܘܝܬ ܒܣܝܡܬܐ ܩܐ ܕܐܢ ܫܘܠܢܟܝ. ܒܘܩܪܝ ܝܠܗ ܩܕ ܚܕ ܡܢܕܝ ܦܪܝܫܐ، ܐܗܐ organization ܕIRC ܥܒܕܐ ܝܠܗ، ܝܠܗ ܩܕ ܙܘܙ̈ܐ ܓܡܘܥܐ ܝܠܗ ܠܐ ܐܚܟܝ ܡܢ ܐܬܘܪ̈ܝܐ، ܐܝܢܐ ܡܢ ܐܢܫ̈ܐ ܠܐ ܐܬܘܪ̈ܝܐ، ܢܘܟܪ̈ܝܐ ܬܢܚ. ܩܕ ܚܕ ܫܘܠܐ ܝܠܗ ܪܒܐ ܓܢܒܪܐ، ܣܒܒ ܗܡܫܐ ܐܚܢܢ ܐܢ ܣܢܝܩܘܬܐ ܗܘܝܬܐ ܝܠܗ، ܓܡܥܚ ܙܘܙ̈ܐ ܡܢ ܒܢܝ̈ ܐܘܡܬܢ، ܐܝܢܐ ܐܗܐ ܫܘܠܐ ܕܐܢܬ ܥܒܕܘܬ، ܕܡܓܕ، ܝܥܢܝ ܡܙܝܘܕܐ ܥܠ ܕܐܗܐ ܗܝܪܬܐ ܡܢ ܥܠܡܐ ܠܐ ܐܬܘܪܝܐ. ܟܡܐ ܡܨܬ ܚܕܟܡܐ ܗܡܙܡܬ ܒܣ ܕܐܗܐ ܡܢܕܝ؟ ܗܐ، ܕܠܐ ܫܟ. ܐܚܢܢ ܒܝܕܥܝܐ ܝܬܘܢ ܐܚܢܢ ܗܡܫܐ ܚܙܐ ܠܢ ܩܕ ܚܕ ܣܢܝܩܘܬܐ ܐܝܬ ܗܘܐ، ܚܕ ܒܨܘܪܘܬܐ ܐܝܬ ܗܘܐ، ܩܕ ܠܐ ܝܘܚ ܗܘܐ ܡܠܬܢ ܠܐ ܝܗܘܐ ܪܒܐ ܒܚܒܛܐ ܘܗܡܙܘܡܐ ܡܢ ܥܡܐ ܐܡܪܝܟܝܐ ܒܘܬ ܐܗܘܠܬܐ ܕܝܢ. ܐܢܐ ܗܡܫܐ ܓܘ ܬܚܡܢܬܝ ܗܘܝܬܐ ܝܠܗ ܩܕ ܓܘܢܩ̈ܐ ܘܚܡܬ̈ܐ ܕܝܢ ܓܪܓ ܗܕܟܐ ܓܪܘܣܚ ܠܗܘܢ، ܓܪܓ ܗܕܟܐ ܡܢܬܝ ܓܘ ܕܐܗܐ ܐܬܪܐ ܪܘܝܚܬܐ ܕܐܡܪܝܟܐ، ܪܘܝܚܐ ܕܐܡܪܝܟܐ، ܩܕ ܗܘܝ international lawyers، ܗܘܝ genocide scholars، ܗܘܝ ܓܘ Congress، ܓܘ Senate، ܗܘܝ ܓܘ Washington DC، ܓܘ State Department، ܐܢ ܕܘܟܢ̈ܐ ܩܕ ܪܒܐ ܚܝܠܐ ܐܝܬܢ، ܩܕ ܡܨܚ ܐܚܢܢ ܗܝܪܬܐ ܡܡܛܝܚ ܩܐ ܡܠܬܢ ܐܬܘܪܝܬܐ. ܗܡܫܐ ܐܢܐ ܗܘܝܬܢ ܣܢܕܢܬܐ ܕܝܢ ܩܕ ܒܥܝܢܐ ܓܘܢܩ̈ܐ ܘܚܡܬ̈ܐ ܩܕ ܒܥܝܢܐ ܡܢܬܝ ܒܕܐܗܐ ܐܘܪܚܐ. ܘܗܪ ܒܗܝ ܥܕܢܐ ܒܝܕܥܝܐ ܝܘܢ ܗܘܐ ܩܕ ܓܘ ܐܬܪܐ ܕܐܡܪܝܟܐ ܪܒܐ ܠܐ ܝܗܘܐ ܒܝܕܥܐ ܒܣ ܕܡܠܬܐ ܕܝܢ ܘܐܗܘܠܬܐ ܕܩܕ ܐܢܝ ܩܝܘܢܕܝܢܘܣ̈ܐ ܩܕ ܩܘܘܡܐ ܗܘܐ ܩܐ ܡܠܬܐ ܕܝܢ. Actually ܐܚܢܢ ܗܝ ܥܕܢܐ ܫܘܪܐ ܠܢ presentations ܒܥܒܕܐ ܓܘ ܥܘܡܪ̈ܢܐ ܦܪ̈ܝܫܐ. ܪܒܐ ܐܢܫ̈ܐ ܟܬܝܒ̈ܐ ܐܡܪܝܟܝ̈ܐ ܟܐ ܬܢܝ ܗܘܘ ܐܨܠܢ ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ ܓܘ ܐܬܪܐ ܕܥܝܪܩ ܐܝܬܢ ܟܪ̈ܣܛܝܢܐ. ܐܚܢܢ ܒܚܫܒܐ ܝܘܚ ܗܘܐ ܩܘܪ̈ܕܝܐ ܝܢܐ ܘشيعة ܘسني. ܐܝܢܐ ܐܚܬܘܢ ܕܝܬܘܢ ܒܐܡܪܐ ܩܕ ܐܝܬܢ ܟܪ̈ܣܛܝܢܐ ܘܦܝܫܐ ܝܢܐ ܡܘܙܒܩܐ ܘܩܛܝܠܐ. ܐܝܬܪ ܐܚܢܢ ܒܕܐܗܐ ܐܘܪܚܐ ܘܒܝܕܥܝܐ ܝܘܚ ܗܘܐ ܩܕ ܚܝܠܐ ܕܐܡܪܝܟܝ̈ܐ ܪܒܐ ܪܒܐ ܝܠܗ ܘܪܒܐ ܡܓܕ ܐܢ ܩܕ ܪܒܐ ܚܝܠܢ̈ܐ ܟܪ̈ܣܛܝܢܐ ܝܢܐ، ܒܥܝ ܗܝܪܝ ܩܐ ܡܠܬܢ. ܐܗܐ ܡܢܕܝ ܒܚܙܝܐ ܝܘܚ ܒܐܫܟܪܐ ܐܕܝܐ ܩܐ ܛܘܦܣܐ، ܬܪܝ ܝܪ̈ܚܐ ܡܢ ܩܕܡ ܐܕܝܐ ܡܢ ܒܬܪ Fox News interview ܩܕ ܥܒܝܕ ܠܢ، ܚܕ ܥܘܡܪܐ ܓܘ New York، Orange, New York، ܝܗܒܠ ܠܗ 102,000 ܕܘܠܪ̈ܐ، ܚܕܟܡܐ ܙܘܕܐ ܡܢ 102,000 ܕܘܠܪ̈ܐ. ܝܥܢܝ ܫܒܥܐ services ܐܝܬ ܗܘܐ ܠܗܘܢ، ܫܒܥܐ ܪ̈ܙܐ ܐܝܬ ܗܘܐ ܠܗܘܢ، evangelicals ܝܠܗ. ܘܟܠ ܚܕ cent ܩܕ ܐܬܐ ܠܗ ܩܬܝܗܝ ܐܢܝ ܝܗܒܠ ܠܗܘܢ ܩܐ ܕܝܢ ܘܐܚܢܢ 100%، 100%، 100 ܓܘ 100 ܕܐܢܝ ܙܘܙ̈ܐ ܐܚܢܢ ܩܘܒܠ ܠܢ ܒܐܘܪܚܐ، ܝܥܢܝ ܓܘ ܟܬܒܐ ܟܬܒ ܠܢ ܩܬܝܗܝ، ܩܕ ܒܕ ܝܗܒܚ ܠܗ ܩܐ ܐܬܪܐ، ܝܗܒܠ ܠܢ ܩܐ ܣܝܥܬܐ ܕܥܘܕܪܢܐ، ܣܝܥܬܐ ܕܥܘܕܪܢܐ ܙܐ ܗܪ ܗܕܟܐ ܟܬܒܐ ܟܬܒ ܠܢ ܐܡܝܪܗ ܐܚܢܢ 100% ܕܐܢܝ donations ܒܫܕܪܚ ܠܗ ܩܐ ܐܬܪܐ، ܗܪ ܗܕܟܐ ܙܒܝܬܐ ܝܠܗ. So، ܐܚܬܘܢ ܠܐ ܝܬܘܢ ܒܝܕܥܝܐ ܠܘܝܐ ܟܡܐ ܟܬܒ̈ܐ ܟܐ ܐܬܝ ܩܐ ܕܝܢ، ܟܡܐ ܟܬܒ̈ܐ ܟܐ ܐܬܝ ܒܕܐܢܝ checks ܩܕ ܒܐܬܝܐ ܝܢܐ، ܩܕ ܡܓܕ ܟܐ ܡܦܚܝ ܠܢ، ܟܐ ܬܢܝ ܐܚܢܢ ܟܠܝܚ ܥܡܘܟܘܢ، ܟܠܝܚ ܡܢ ܡܠܬܘܟܘܢ، ܐܚܢܢ ܟܠ ܝܘܡ ܨܠܘܝܐ ܝܘܚ ܨܠܘܬܐ ܩܬܘܟܘܢ. حتى ܐܚܢܢ ܬܠܝܦܘܢ̈ܐ ܐܬܝܐ ܝܢܐ ܩܐ ܕܝܢ ܩܐ ܚܒܪ̈ܘܬܢ ܩܕ ܓܘܢܩ̈ܐ ܐܡܪܝܟܝ̈ܐ ܐܡܝܪܐ ܝܢܐ ܒܥܝܬܘܢ ܐܙܠܚ ܦܠܫܚ، ܕܗܩܘܝܬܘܟܘܢ ܫܩܠܚ ܠܗ ܓܘ ܐܬܪܐ ܕܥܝܪܩ. So ܡܡܛܝܬܐ ܕܐܗܐ ܩܠܐ ܩܐ ܥܡܐ ܐܡܪܝܟܝܐ ܪܒܐ ܐܢܢܩܝܐ ܝܗܘܐ. ܘܐܢܐ ܡܓܕ ܐܝܬ ܠܝ ܪܒܐ ܪܒܐ ܩܘܒܠܛܝܒܘܬܐ ܡܢ ܕܐܗܐ ܥܡܐ ܐܡܪܝܟܝܐ ܩܕ ܗܕܟܐ ܠܒܘ̈ܬܐ ܦܬܝܚܐ ܠܗܘܢ ܩܐ ܕܝܢ، ܬܪ̈ܥܢܐ ܦܬܚ ܠܗܘܢ ܩܐ ܕܝܢ. ܝܥܢܝ ܒܝܗܒܐ ܝܢܐ ܦܪܣܬ ܓܘ radio ܐܙܠܚ، ܓܘ television ܗܡܙܡܚ ܡܢܗ، ܒܟܝܕܐ ܝܢܐ ܐܙܠܚ ܥܘܡܪ̈ܢܐ، حتى ܓܘ ܒܝܬܘܬܐ ܚܝܫܐ ܗܡܙܡܚ. ܐܚܢܢ ܟܐ ܗܡܙܡܚ ܩܐ ܬܪܝ ܬܠܬܐ ܓܢܬ̈ܐ، ܚܕ group ܙܥܘܪܬܐ، ܬܪܝ ܬܠܬܐ ܓܢܬ̈ܐ، ܗܠ 800 ܓܢܬ̈ܐ. ܣܒܒ ܠܐ ܝܘܚ ܒܝܕܥܝܐ ܐܢܝ ܬܪܝ ܬܠܬܐ ܓܢܬ̈ܐ ܩܐ ܡܢܝ ܒܝܕܥܝܐ ܝܢܐ. ܒܝܕܥܝܐ ܝܬܘܢ ܡܘ ܐܡܪܢ؟ ܒܠܟܐ ܕܝܕܥܝ ܩܐ، مثلا، head of Walmart، ܝܢ head of، ܠܐ ܒܝܕܥܝܐ، Jewel، ܩܕ ܥܒܕܝ ܕܒܚܝ ܕܪ̈ܡܢܢܐ ܘܡܢܕܝܢ̈ܐ. So، ܐܚܢܢ ܩܐ ܗܝܟ ܚܕ opportunity ܠܐ ܬܢܚ ܠܗ. ܟܠ ܚܕ ܦܪܣܬ ܝܗܒܝ ܠܢ ܐܚܢܢ ܒܫܩܠܚ ܠܗ. ܪܒܐ ܨܦܝܝ ܗܘܝܬ ܒܣܝܡܬܐ. ܒܣܝܡܬܐ ܪܒܐ، ܒܣܝܡܬܐ ܓܘܠܝܢܐ. ܐܢ ܐܝܬ ܠܟܝ ܚܕ ܡܢܕܝ ܩܕ ܐܚܢܢ ܠܐ ܝܘܚ ܠܐܟܐ ܓܘ ܒܘܩܪܢ ܒܩܘܪܐ ܡܕܟܪܬ ܒܘܬ ܦܘܠܚܢܘܟܘܢ، ܡܘ ܐܝܬ ܠܘܟܘܢ ܩܐ ܕܥܬܝܕ؟ ܐܢܐ ܚܕ ܒܘܩܪܐ ܐܚܪܢܐ ܐܝܬ ܠܝ ܓܘܠܝܢܐ، ܐܢ ܗܘܝܐ ܡܨܢ ܒܩܪܢ. ܩܪܐ ܠܝ ܓܘ Facebook، ܒܥܝܢ ܚܕܟܡܐ، ܒܥܝܬ ܚܕܟܡܐ ܒܘܫ ܙܘܕܐ ܗܡܙܡܬ ܒܙܘ. Actually ܚܕ ܡܚܒܪܬܐ ܪܒܐ ܡܚܕܝܢܬܐ ܝܠܗ، ܩܐ ܚܙܐ ܠܝ ܩܕ American Mesopotamian Organization، ܩܕ ܪܒܐ ܨܦܝܝ ܒܝܕܥܝܐ ܝܘܢ ܡܕܒܪܢܘܗ، ܐܢܫ̈ܐ ܕܝܢܐ ܓܘ ܕܐܗܐ organization، ܐܢܐ ܒܝܕܥܝܐ ܝܘܢ ܪܒܐ ܫܪܝܪܐ ܐܬܘܪ̈ܝܐ، ܦܘܠܚܢܐ ܪܒܐ ܫܪܝܪܐ ܝܠܗ ܐܢ ܟܡܐ ܫܢ̈ܐ. ܘܗܪ ܒܕܐܗܐ ܥܕܢܐ ܒܚܙܝܐ ܝܘܢ ܩܕ ܐܝܬ ܠܘܟܘܢ ܡܒܝܘܢܐ ܦܠܚܬܐ ܡܘܝܕܐ ܝܠܗ ܓܘ ܕܥܬܝܕ ܩܐ ܒܩܪܝܐ ܝܘܢ Restore Nineveh Now. ܟܡܐ ܡܨܝܬ ܚܕܟܡܐ ܗܡܙܡܬ ܒܣ ܕܐܗܐ ܡܢܕܝ ܐܢ ܒܣܡܐ ܠܟܝ؟ ܗܝ، ܐܚܢܢ، ܐܚܢܢ ܦܠܝܚܐ ܝܘܚ ܐܢܝ ܟܡܐ ܫܢ̈ܐ ܡܢ American Mesopotamian Organization. ܘܕܐܟܝ ܕܒܝܕܥܝܐ ܝܬܘܢ ܐܢܝ ܝܢܐ ܚܕ grassroots organization، political action committee، ܩܕ ܦܠܚܢܐ ܒܩܫܝܘܬܐ ܩܕ ܡܡܛܝ ܝܘܬܪܢܐ ܩܐ ܡܠܬܐ ܕܝܢ. ܐܕܝܐ ܙܐ ܕܐܟܝ ܕܚܙܐ ܠܘܟܘܢ ܓܘ ܕܐܗܐ Facebook، ܘܒܛܠܒܐ ܝܘܢ ܡܢ ܡܠܬܢ ܐܢ ܐܙܠܝ ܥܠ Facebook، ܟܬܒܝ Iraqi Christian Relief Council، ܘlike ܥܒܕܝ ܠܗ page، ܝܥܢܝ ܡܚܒܝ ܠܗ page ܘshare ܥܒܕܝ ܠܗ، ܐܗܐ ܪܒܐ ܐܢܢܩܝܬܐ ܝܠܗ، ܣܒܒ ܐܚܢܢ ܗܡܫܐ ܡܢܕܝܢ̈ܐ ܚܕܬܐ ܡܬܘܝܚ ܬܡܐ. ܓܘ ܕܐܗܐ post ܐܚܬܘܢ ܚܙܝܬܘܢ ܩܕ ܐܚܢܢ ܘܝܙܝܕܝ̈ܐ، ܐܢ ܐܚܢܢ ܟܠܢ ܦܠܚܢܐ ܝܘܚ ܡܘܝܕܠܐ، ܩܕ ܡܨܚ ܗܩܘܝܬ̈ܐ ܕܡܠܬܢ ܡܕܥܪܚ ܠܗ ܩܬܗ. ܘܐܚܢܢ ܒܐܘܪܚܐ ܕܓܢܢ، ܝܥܢܝ ܐܝܟ Iraqi Christian Relief Council، ܐܚܢܢ ܒܕܐܗܐ ܐܘܪܚܐ ܡܢ ܓܒܐ ܕܗܝܪ̈ܝܬܐ ܐܢܫܝ̈ܐ ܦܠܚܢܐ ܝܘܚ ܡܢ David Lazar ܘܗܕܡ̈ܐ ܐܚܪ̈ܢܐ ܕAMO. ܐܚܢܢ actually ܫܘܕܪܢ ܚܕ ܦܪܨܘܦܐ، ܚܕ journalist ܐܡܪܝܟܝܐ ܡܫܡܗܐ ܒܫܡܐ Jeff Gardner، ܩܕ ܚܫ ܠܗ ܡܘܝܐ ܠܗ ܪܒܐ ܚܒܪ̈ܢܐ ܚܕܬܐ ܩܐ ܕܝܢ، ܡܘܝܐ ܠܗ ܪܒܐ ܫܟܠ̈ܐ ܚܕܬܐ ܩܐ ܕܝܢ، ܘܐܢܝ ܫܟܠ̈ܐ ܘܐܢܝ ܚܒܪ̈ܢܐ ܩܕ ܡܘܡܛܝܐ ܠܗ ܩܐ ܕܝܢ ܣܒܒ ܗܘܐ ܠܗ ܩܕ ܐܗܐ ܐܢܝ Restore Nineveh Now ܝܕܥ ܠܢ ܩܕ ܐܕܝܐ ܝܠܗ ܥܕܢܐ ܩܕ ܐܚܢܢ ܫܪܚ ܠܗ ܡܓܕ American Mesopotamian Organization ܝܠܗ، AMO ܝܠܗ ܫܪܝܢܬܐ ܕܐܗܐ ܡܢܕܝ، ܕܐܗܐ ܫܘܠܐ. ܘܐܚܢܢ ܙܐ ICR Council ܒܐܘܪܚܐ ܕܗܝܪ̈ܝܬܐ ܐܢܫܝ̈ܐ ܐܚܢܢ ܫܘܪܟ ܠܢ ܓܘ ܕܐܗܐ ܫܘܠܐ. ܪܒܐ ܪܒܐ ܨܦܝܝ، ܪܒܐ ܒܚܕܝܐ ܝܘܢ ܒܕܐܗܐ ܚܒܪܐ، ܪܒܐ ܒܚܕܝܐ ܝܘܢ ܕܡܓܕ، ܘܕܐܟܝ ܕܒܝܕܥܝܐ ܝܬܘܢ، ܐܗܐ ܫܘܠܐ ܕܥܒܕܐ ܝܬܘܢ، documenting the facts، ܩܕ ܒܢܝ̈ ܐܘܡܬܢ ܬܡܐ ܕܐܟܝ ܕܒܚܝܐ ܝܢܐ، ܐܝܐ ܠܐ ܩܐ ܐܕܝܐ ܐܝܢܐ ܩܐ ܬܫܥܝܬܐ، ܡܚܙܝܐ ܩܕ ܕܐܟܝ ܐܚܢܢ ܓܘܢܓܪܚ، ܕܐܟܝ ܩܐ ܕܝܢ ܦܝܫܐ ܝܢܐ ܩܛܝܠܐ. ܐܬ ܨܠܡܠܢܐ ܐܢ ܗܘܝ ܗܘܐ ܠܢ ܗܪ ܒܕܐܗܐ ܦܨܠܐ ܗܘܐ ܫܢܬܐ ܕ14، 15 ܥܪܩܐ، ܣܝܦܘ، ܐܢܐ ܗܘܝ ܗܘܐ ܫܟܠܐ، ܟܡܐ ܩܐ ܕܝܢ ܒܘܫ ܒܚܝܐ ܪܒܐ، ܡܐܟ ܕܐܪ̈ܡܢܝܐ ܐܝܬ ܠܗܘܢ، ܐܢܫ̈ܐ ܐܚܪ̈ܢܐ ܐܝܬ ܠܗܘܢ. ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܫܘܠܘܟܘܢ. ܗܝ، ܐܗܐ Restore Nineveh Now ܝܠܗ ܚܕ ܪܒܐ ܐܢܢܩܝܬܐ، ܐܢܢܩܝܐ ܫܘܠܐ ܩܕ ܫܘܪܝܬܘܢ ܠܗ AMO. Hashtag Restore Nineveh Now، ܟܐ ܡܨܝܬܘܢ ܐܙܠܝܬܘܢ ܓܘ Twitter ܙܐ ܐܗܐ ܩܪܝܬܘܢ ܒܙܘ ܙܘܕܐ. ܫܩܠܬܐ ܕܕܫܬܐ ܕܢܝܢܘܐ ܝܠܗ ܚܕ ܚܘܠܡܐ ܩܐ ܟܠܢ ܩܕ ܐܕܝܐ ܢܝܚܐ ܢܝܚܐ ܕܘܠܗ ܗܘܐ realize. ܝܥܢܝ ܐܕܝܐ ܢܝܚܐ ܢܝܚܐ ܒܚܝܠܐ ܕܡܪܝܐ ܐܚܢܢ ܒܕ ܡܨܚ ܡܛܚ ܥܠ ܕܗܘ ܢܝܫܐ ܕܩܕ ܪܒܐ ܕܒܝܚܐ ܝܘܚ، ܪܒܐ ܕܡܐ ܦܝܫܐ ܫܘܦܟܐ ܒܘܬ ܕܐܗܐ ܚܘܠܡܐ ܕܩܕ ܐܚܢܢ ܐܝܬ ܗܘܐ ܠܢ. ܘܐܢܐ ܒܚܫܒܢ ܩܕ ܐܕܝܐ ܝܠܗ ܥܕܢܐ ܩܕ ܐܗܐ ܦܪܣܬ، ܣܒܒ ܦܘܠܚܢܚ ܡܢ ܥܡܐ ܐܡܪܝܟܝܐ ܘܠܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ ܕܝܢ ܥܡܐ، ܐܝܢܐ Yazidis ܘother minorities ܩܕ ܒܥܝ ܐܗܐ ܡܢܕܝ ܥܒܕܝ ܠܗ. ܐܚܢܢ ܟܠܢ ܚܝܕܚ ܘܐܗܐ ܡܢܕܝ ܡܝܬܚ ܠܗ ܠܐܝܬܘܬܐ. ܐܗܐ ܡܢܕܝ ܓܘ ܐܡܪܝܟܝ̈ܐ ܙܐ ܪܒܐ ܗܘܡܙܡܚ ܒܙܘ. Actually ܪܒܐ ܓܗ̈ܐ، ܝܥܢܝ ܐܢܐ ܕܐܢ ܓܢܝ ܟܐ ܥܒܕܢ introduce ܩܐ ܐܡܪܝܟܝ̈ܐ ܟܐ ܬܢܝܢ I'm a child of Nineveh. ܐܢܐ ܢܝܢܘܝܬܐ ܝܘܢ. ܐܚܬܘܢ ܓܫܘܩܐ ܝܬܘܢ، ܗܡܙܘܡܐ ܝܬܘܢ ܡܢ ܚܕ ܦܪܨܘܦܐ ܩܕ ܐܒܗ̈ܬܗ ܓܘ ܢܝܢܘܐ ܝܢܐ ܗܘܝܐ. My ancestors are Ninevites. ܗܪ ܐܝ Ninevites ܝܢܐ ܟܐ ܬܢܝܢ ܩܬܝܗܝ ܩܕ ܝܘܢܢ ܢܒܝܐ ܐܬܝܐ ܝܠܗ ܗܘܡܙܡ ܠܗ ܘܛܠܒ ܠܗ ܡܢܗ ܩܕ ܗܒܝ. ܐܝܕܢ ܐܗܐ ܡܢܕܝ ܐܢܐ ܟܐ ܬܢܝܢ ܩܐ ܕܐܢܝ ܐܢܫ̈ܐ، ܗܡܢܝܬܘܢ ܠܘܝܐ ܥܠܝ، ܠܘܝܬܐ، ܗܡܢܝܬܘܢ ܚܙܝܬܘܢ ܦܬܘܬܝܗܝ، ܝܥܢܝ ܟܐ ܗܘܝ ܒܪܝܙܐ. ܠܐ ܗܡܢ، ܝܥܢܝ ܟܐ ܬܢܝ، can we touch your hand because we're touching history? So ܩܐ ܕܐܗܐ ܐܗܐ ܫܘܠܐ ܕܩܕ ܐܚܢܢ ܥܒܕܘܚ ܪܒܐ ܐܢܢܩܝܐ ܝܠܗ. ܐܚܢܢ ܐܢܐ ܙܘܙ̈ܐ ܩܕ ܒܐܬܝܐ ܝܢܐ ܠܚܕ ܓܒܐ، ܐܝܢܐ ܒܛܠܒܚ ܡܢܝܗܝ ܩܕ ܟܬܒܝ ܩܐ state representatives، ܩܐ members of the House, members of Congress، ܐܝܬ state ܕܓܢܝܗܝ ܙܐ ܩܕ ܡܕܥܝ ܐܝܟ ܐܡܪܝܟܝ̈ܐ citizens, they have their votes. They can take away the votes of these state representatives ܐܢ ܠܐ ܬܓܒܪܝ ܩܐ ܟܪ̈ܣܛܝܢܐ. So ܠܐ ܐܚܟܝ ܙܘܙܢܐܝܬ ܒܛܠܒܚ ܡܢܗ ܗܝܪܬܐ، ܒܛܠܒܚ ܩܕ ܟܬܒܝ ܡܕܥܝ ܩܐ state representatives ܩܕ ܢܝܓܪܢ ܝܢܐ ܒܘܬ ܟܪ̈ܣܛܝܢܐ ܐܬܘܪ̈ܝܐ ܕܐܬܪܐ. ܐܝܕܢ ܐܚܢܢ ܟܐ ܗܡܙܡܚ ܒܙܐ ܕܐܬܘܪ̈ܝܐ ܟܐ ܬܢܚ ܩܕ ܟܠܕܢܝ̈ܐ ܘܣܘܪ̈ܝܢܝܐ ܟܠܢ ܚܕ ܡܠܬ ܝܘܚ، ܟܠܢ ܐܚܢܢ ܚܕ ܡܠܬ ܝܘܚ. ܗܪ ܗܘ ܕܡܐ ܝܠܗ، ܗܪ ܗܘ ܠܫܢܐ ܝܠܗ، ܗܪ ܐܢܝ features ܝܢܐ ܕܝܢ. So ܐܘܦ ܙܐ ܟܐ ܛܠܒܚ ܨܠܘܬܐ ܡܢܗ. ܬܢܝܢܘܟܘܢ ܟܡܐ ܡܘܚܒܪܘܢ ܩܬܝ ܒܬܠܦܘܢ ܐܡܝܪܘܢ ܥܘܡܪ̈ܢܐ، ܗܐ، ܐܡܝܪܘܢ ܐܚܢܢ ܨܝܡܚ، ܬܪܝ ܝܪ̈ܚܐ ܡܢ ܩܕܡ ܐܕܝܐ، ܐܡܝܪܘܢ ܐܚܢܢ ܨܝܡܚ ܘܨܠܘܝܐ ܝܘܚ ܩܐ ܐܢܫܘܟܘܢ ܓܘ ܐܬܪܐ. Wow. Yeah، ܗܘܝܬ ܪܒܐ ܒܣܝܡܬܐ. Thank you. ܒܣܝܡܬܐ ܪܒܐ، ܓܘܠܝܢܐ، ܒܣܝܡܬܐ ܩܐ ܕܐܗܐ ܥܕܢܐ ܘܩܐ ܕܐܗܐ ܬܦܩܬܐ. ܗܡܘܢܐ ܝܘܢ ܩܕ ܐܝܬ ܗܘܐ ܠܟܝ ܪܒܐ ܡܕܥܢܝܬ̈ܐ ܩܕ ܩܐ ܒܢܝ̈ ܐܘܡܬܢ ܒܠܟܐ ܣܢܝܩܐ ܗܘܐ ܩܕ ܝܕܥܝ ܗܘܐ ܠܗܘܢ ܒܕܐܗܐ ܐܘܪܚܐ. ܒܣܝܡܐ ܪܒܐ ܩܐ ܦܘܠܚܢܘܟܘܢ، ܩܐ ܟܠ ܡܢܕܝ. ܠܐܟܐ ܒܚܫܒܢ ܬܦܩܬܢ ܒܐܬܝܐ ܝܠܗ ܠܚܘܬܡܐ، ܒܬ ܫܒܩܚ ܠܟܝ ܒܫܝܢܐ ܘܚܕܐ ܓܗܐ ܐܚܪܬܐ ܒܬ ܛܥܢܚ ܡܢܬܐ ܡܢܟܝ. ܒܣܝܡܬܐ ܪܒܐ. ܠܐ ܕܩܪܐ ܠܘܝܬܐ، ܚܕܐ ܓܗܐ ܐܚܪܬܐ ܐܢ ܒܥܝ ܐܙܠܝ ܡܠܬܢ ܥܠ website ܢ، website ܢ ܝܠܗ Iraqi Christian. ܐܗܐ، ܪܒܐ ܨܦܝܝ. ܗܐ، ܒܣܡܐ ܠܘܟܘܢ، ܐܙܠܝܬܘܢ ܚܙܝܬܘܢ ܡܘܕܝ ܡܚܒܪܝܬܐ ܡܬܘܝܚ. ܐܝܬ ܠܝ presentations ܒܐܬܝܐ ܓܘ Nevada، ܓܘ Florida، ܐܝܬ ܠܝ presentation ܓܘ Dallas, Texas، ܒܐܬܝܐ ܝܢܐ ܓܘ New York، ܐܝܬܠܢ ܒܪܚܫܚ. So ܥܒܘܕܘܝܬ̈ܐ ܪܒܐ ܝܢܐ، ܦܪܣܬܐ ܪܒܐ ܒܝܗܒܐ ܝܢܐ ܩܬܢ. ܐܢ ܐܢܫ̈ܐ ܒܥܝ ܥܒܕܝ volunteer، ܗܝܪܝ ܠܢ ܓܘ ܕܐܗܐ ܫܘܠܐ، ܬܪܥܐ ܦܬܝܚܐ ܝܠܗ ܩܬܝܗܝ. ܟܠ ܡܢܕܝ ܐܚܢܢ ܒܥܝܚ ܥܒܕܚ ܠܗ ܩܐ ܢܝܫܐ ܕܡܡܛܝܬܐ ܕܡܠܬܢ ܥܠ ܚܕܐ ܕܘܟܬܐ ܪܡܢܬܐ ܘܡܡܛܝܐ ܗܝܪܝܬܐ ܐܢܫܝܐ ܩܬܝܗܝ. ܒܣܝܡܬܐ ܪܒܐ، ܒܚܝܠܐ ܕܐܠܗܐ ܒܬ ܡܛܝܬܘܢ ܠܢܝܫܘܟܘܢ ܒܚܝܠܐ ܕܟܠܢ ܘܟܠ ܒܢܝ̈ ܐܘܡܬܢ. ܒܣܝܡܬܐ ܪܒܐ. ܒܣܝܡܐ ܪܒܐ، ܐܠܗܐ ܒܪܟ ܠܘܟܘܢ. ܒܣܝܡܬܐ ܪܒܐ، ܒܫܝܢܐ، ܐܠܗܐ ܡܢܟܝ، ܒܫܝܢܐ. ܒܣܡ ܣܝܡܐ، bye bye. Bye bye. ܚܫܒܢ ܠܘܝܐ ܐܫܘܪ ܚܕܐ ܓܗܐ ܐܚܪܬܐ ܡܬܚ ܠܗ ܐܝܐ website. Website، yeah. ܣܬܝܦܢ، ܒܣܡܐ ܠܘܟ، ܡܨܬ ܡܢܕܪܫ ܡܬܬ ܠܗ website. ܘܗܠ ܒܝܕܢ ܬܐ page ܕܝܡܢ ܥܠ Facebook ܩܕ ܐܢ ܟܠܗ like. ܠܐܟܐ ܗܡܙܡ ܠܗ ܒܣ website، ܐܢ ܚܙܝܬܘܢ ܐܝܬܢ ܪܒܐ information ܠܐܟܐ ܒܘܬ ܡܢܝ ܝܢܐ Iraqi Christians، projects ܕܝܗ ܕܝܢܐ ܦܠܝܚܐ ܥܠܝܗܝ، thank you letters، ܩܕ ܐܢܫ̈ܐ ܫܘܕܪܢ ܟܬܒܐ ܩܐ ܕܝܗܝ، ܐܡܝܪܐ ܗܘܝܬܘܢ ܒܣܝܡܐ ܩܐ ܦܘܠܚܢܘܟܘܢ. Media ܝܠܗ ܡܚܫܟܠܗ، video ܕܝܢܐ ܫܩܝܠܐ، news ܐܝܬܠܗܘܢ، news events، contact us ܐܢ ܒܥܝܬܘܢ ܡܢܝܗܝ ܗܡܙܡܝܬܘܢ، telephone، email، guest book ܐܢ ܒܥܝܬܘܢ ܚܕ ܕܢܐ note ܩܐ ܕܝܗܝ ܫܒܩܝܬܘܢ، ܚܕ ܡܢܕܝ، ܚܕ thank you، ܘdonate ܐܝܬܠܗܘܢ ܘܡܚܘܒܐ ܝܬܘܢ ܕܕܒܚܝܬܘܢ ܙܘܙ̈ܐ. So، ܐܙܝܬܘܢ website ܕܝܗܝ ܝܠܗ Iraqi، ܐܢ ܣܬܝܦ ܡܣܩܬ ܠܗ ܠܥܠ ܥܠ ܐܝܐ address book، ܠܡܕ ܡܨܬ ܠܥܠ، IraqiChristianRelief.org. IraqiChristianRelief.org. ܐܢ ܡܨܝܬܘܢ ܐܙܝܬܘܢ ܥܠ ܕܐܝܐ، ܚܝܬ ܣܬܝܦ. ܐܫܐ ܪܒܐ ܐܚܪܢܐ ܬܟܢܝܟܝܐ ܗܘܝܬ، ܪܒܐ ܬܟܢܝܟܝܐ. IraqiChristianRelief.org. ܒܚܙܝܬܘܢ، ܟܬܒܘ ܠܢ ܒܣܡܐ ܠܘܟܘܢ ܚܕ ܘܪܩܐ ܩܕ ܚܪܬܐ ܗܘܝ ܠܘܟܘܢ، ܣܒܒ ܐܝܐ، ܒܚܙܝܬܘܢ ܐܝܐ website ܒܬ ܗܘܝܐ ܗܝܪܢܬܐ. ܐܢ ܒܥܝܬܘܢ ܗܝܪܝܬܘܢ ܩܐ ܐܘܡܬܘܟܘܢ، ܩܐ ܒܢܝ̈ ܐܘܡܬܘܟܘܢ، ܡܨܝܬܘܢ ܠܐܟܐ click ܥܒܕܝܬܘܢ ܘܫܕܪܝܬܘܢ messages، ܙܘܙ̈ܐ، ܬܚܡܢܝܬ̈ܐ، ܡܘܕܝ ܕܒܥܝܬܘܢ. ܐܚܪܬܐ ܕܐܡܝܪܐ ܠܟ ܝܠܗ Facebook ܐܝܬܠܗܘܢ، ܐܙܠܚ ܥܠ Facebook ܕܝܗ، Facebook ܡܨܝܬܘܢ type ܥܒܕܝܬܘܢ Iraqi Christian Relief Council، ܒܬ ܐܬܝ ܥܠ Facebook، ܐܢ ܒܣܡܐ ܠܘܟܘܢ ܐܙܝܬܘܢ ܠܐܟܐ ܥܠ ܕܐܗܐ box ܠܐܟܐ ܐܡܪܐ ܝܠܗ like، ܥܒܕܝܬܘܢ ܠܗ like. ܐܢܐ ܚܙܝܬܘܢ ܡܠܬܐ ܝܠܗ already like ܥܒܝܕܘܢ. So ܐܢ click ܥܒܕܢ ܚܙܝܡܘܢ، ܗܘܝܐ ܝܠܗ like. So ܥܒܕܘܢ like، ܐܝܕܢ ܬܐ ܗܘܝܐ ܝܠܗ ܡܠܬܐ ܡܥܢܝܐ ܐܢܐ like ܥܒܝܕܘܢ، ܐܝܕܢ ܗܘܝܐ ܝܠܗ like، ܪܒܐ likes، ܐܝܕܢ ܬܐ ܚܕ ܡܢܕܝ ܐܢܝ ܡܬܝ ܥܠ Facebook، ܟܠ ܐܢܫ̈ܐ ܕܥܒܝܕܘܢ like ܒܬ ܚܙܝ ܠܗ. ܐܝܕܢ ܬܐ ܗܘ ܚܒܪܐ ܒܬ ܦܪܣ. ܡܢ ܚܕ ܦܬܐ ܬܢܚ، ܡܬܝ ܚܕ ܫܟܠܐ، ܒܬ ܦܪܣ ܥܠ ܙܘܕܐ ܡܢ، ܟܡܐ ܕܐܝܬܠܗܘܢ ܐܕܝ، ܗܠ ܐܕܝ ܐܝܬܠܗܘܢ 3176 likes. ܒܚܙܝܬܘܢ؟ So ܚܕ ܫܟܠܐ ܡܬܝ، ܚܕ ܓܗܐ 3000 ܓܢܬ̈ܐ، ܙܘܕܐ ܡܢ 3000 ܓܢܬ̈ܐ ܒܚܙܝ ܠܗ ܫܟܠܐ. So ܟܡܐ ܕlikes ܗܘܝ ܙܘܕܐ ܒܘܫ ܨܦܝܝ. So ܐܢ ܒܣܡܐ ܠܘܟܘܢ، ܐܝܐ ܠܐ ܕܩܪܐ ܠܘܟܘܢ ܙܘܙ̈ܐ. ܐܚܟܝ ܐܙܝܬܘܢ ܥܠ Facebook، ܚܕ click ܐܚܟܝ ܥܒܕܝܬܘܢ ܒmouse. ܗܕܟܐ. Click, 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 click. Okay؟ ܘܒܬ ܦܪܩܐ. Okay، ܪܒܐ ܒܣܝܡܐ. ܚܝܬ ܣܬܝܦ. ܒܣܝܡܐ ܪܒܐ. ܣܬܝܦ، ܐܕܝܘܡ ܚܠܛܚ ܡܒܝܘܢܐ ܚܝܠܢܬܐ ܗܘܝܬܐ ܝܠܗ. ܒܣܝܡܐ ܪܒܐ. ܠܘܝܐ ܐܫܘܪ، ܒܚܫܒܢ ܐܙܠܚ ܥܠ ܚܕܟܡܐ ܫܟܠ̈ܐ ܡܢ ܐܫܘܪ ܒܝܬ ܣܪܓܝܣ. ܗܐ، ܠܐܟܐ ܐܚܢܢ، ܗܐ. Okay. Okay، ܒܥܝܬ ܡܬܝ، ܗܐ. Okay، ܚܕ ܡܢܕܝ ܦܘܫ ܠܗ ܓܘ ܢܬܢ، ܐܡܝܪܗ ܚܕ ܡܢܕܝ ܡܬܢ ܚܕ video ܕܐܫܘܪ ܒܬ ܡܬܢ ܓܘ ܐܬܪܐ، ܡܬܝ ܠܗ ܚܪܬܐ ܒܬ ܐܙܠܚ ܫܟܠ̈ܐ ܒܘܫ ܚܕܬ̈ܐ ܡܢ ܕܐܢܝ video ܕܚܙܝܬܘܢ ܠܗ. ܦܩܕ ܣܬܝܦ. ܒܣܝܡܐ. ܢܦܝܠܐ ܥܠ ܐܪܥܐ، ܕܘܡ ܒܪܫܐ ܒܡܪܥܐ، ܟܝܢܐ ܐܬܝܐ ܠܚܘܕܬܐ، ܓܘ ܕܐܗܐ ܐܩܡܐ، season، ܚܕܬܐ. ܡܐܟ ܓܒܝܐ ܡܩܪܬܐ ܩܢܙ ܠܝ، ܡܐܟ ܚܝܙܐ ܕܒܪܝܐ ܒܪܙ ܠܝ، ܙܪܝܪܐ ܝܢܐ ܡܩܘܕܝ، ܡܣܬܘܐ ܙܠܡ ܦܘܪܦܣ ܠܝ. ܒܚܙܝܐ ܝܘܢ ܚܕܪ̈ܘܢܝ، ܐܢ ܫܪܝܪ̈ܐ ܚܘܪ̈ܢܝ، ܚܕܟܡܐ ܓܘܪ̈ܐ ܡܩܕܡ ܡܢܝ، ܘܐܚܪ̈ܢܐ ܙܥܘܪ̈ܐ ܘܚܕ ܒܫܢܝ. ܠܐ ܠܝܬܢ ܗܝܟ ܦܘܪܫܘܢܝܐ، ܟܠܢ ܡܐܝܠܢܢ ܫܘܢܝܐ. ܕܘܟ ܒܢܝܐ ܠܚܛܘܪܐ، ܐܪܥܢ ܚܕܪܬܐ ܠܒܝܬ ܩܒܘܪܐ. ܚܝ̈ܝ ܓܠܕܐ ܦܪܩܐ ܝܢܐ، ܡܐܟ ܓܢܒܐ ܕܒܪܩܐ ܝܢܐ. ܓܪܝ ܝܠܗ، ܢܘܒܝ ܝܠܗ، ܠܝܬ ܠܝ ܟܪܬܐ، ܡܕܘܢܝܐ ܕܩܬܝ ܡܘܩܕܬܐ. ܐܢܐ ܢܘܐ ܛܪܦܐ ܚܕܝܐ، ܫܪܫܝ ܘܦܘܢܝ ܪܕܝܐ، ܛܥܘܢܝܬܝ ܩܡ ܓܢܒܝ ܠܗܘܢ، ܐܣܝܪ̈ܐ ܩܡ ܠܒܠܝ ܠܗܘܢ. ܚܕܟܡܢ ܒܘܪܒܙ ܠܢ ܡܦܘܚܐ، ܡܐܟ ܕܐܢܝ ܬܠܝܩ̈ܐ ܠܘܚ̈ܐ. ܕܒܚܚ ܗܘܐ ܩܐ ܕܐܗܐ ܒܪܝܬܐ، ܗܕܟܐ ܩܬܢ ܡܢܘܒܝܬܐ. ܠܐ ܐܚܢܢ ܝܘܚ ܗܘܐ ܚܘܛܪܐ، ܓܢܬܐ ܕܢܝܢܘܐ ܝܘܚ ܗܘܐ ܥܛܪܐ. ܝܐ ܡܪܝܐ، ܕܐܟܝ ܗܘܐ ܠܗ ܓܢܬܘܟ ܡܢܢ ܓܢܒܝ ܠܗ؟ ܡܪܝܐ، ܟܡܐ ܙܘܕܐ ܒܩܒܠܢ؟ ܡܘܕܝ ܚܪܐ ܡܢܝ ܒܠܒܠܢ؟ ܚܠܦ ܕܗܝ ܚܝܘܬܐ ܐܚܪܬܐ ܡܢܕܪܫ ܐܝܠܢܝ ܒܢܦܠܢ. ܕܝܘܢ ܚܛܝܪܐ ܥܠ ܚܨܝ، ܪܓܒܐ ܦܪܝܫܐ ܒܬ ܢܨܝ. ܥܠ ܫܡܝܘܟ ܝܘܢ ܒܪܗܝܐ، ܡܠܐܟܘܟ ܐܠܝ ܛܥܝܐ. ܫܡܥ ܠܐܩܠܬ̈ܐ ܕܒܒܠܣܐ، ܕܡܚܝ ܝܢܐ ܡܠܝܢܐ ܟܣܐ. ܚܕ ܒܚܕ ܓܗܐ ܡܢ ܐܘܪܚܝ ܦܬܠ ܠܗܘܢ، ܩܣܡܬܝ ܗܘܐ ܕܠܐ ܢܦܠ ܠܗܘܢ. ܐܝܢܐ ܙܘܕܢܝܐ ܠܚܝ̈ܝ ܐܬܐ ܠܗ، ܘܙܘܕܐ ܕܪܕ ܡܘܝܐ ܠܗ. ܐܝܠܢܝ ܡܛܪܦܐ ܣܪܩ ܠܗ، ܘܗܘ ܒܝܬ ܢܝܣܢܝ ܦܪܩ ܠܗ. ܝܪܘܩܐ، ܝܥܢܝ ܡܥܢܝܐ ܛܪܦܐ، ܝܪܘܩܐ ܢܦܠ ܠܗ ܠܟܣܠܝ، ܝܩܘܪܐ ܩܡ ܡܟܣ ܠܝ. ܐܗܐ ܙܒܢܐ ܕܝܝ ܢܡ ܠܗ، ܐܝܢܐ ܚܕ ܙܒܢܐ ܚܕܬܐ ܩܡ ܠܗ. ܡܪܬܝܢܘܬܝ، نصيحتي، ܩܐ ܒܢܘܢ̈ܝ، ܩܐ ܩܢܝ، ܩܐ ܕܝܘܢܝ. ܗܪ ܒܓܪܝ ܛܪܦܐ ܚܕܬܐ، ܝܘܢ̈ܐ، ܒܢܘܢ̈ܐ، ܐܒܢܬ̈ܐ. ܥܦܪܢ ܗܘܐ، ܥܠ ܥܦܪܐ ܕܥܪܝ، ܐܘܟ ܟܡܐ ܪܓܫ ܠܝ ܒܡܪܥܝ. ܥܠܠ ܪܗܝ ܠܝ ܒܐܝܠܢܝ، ܡܘܚܢܝ ܠܝ ܡܢ ܐܬܘܪ ܡܘܛܢܝ. ܒܕܪܐ ܝܘܚ ܥܡܘܟܘܢ ܓܘ ܣܗܡܐ ܦܝܫܢܐ ܕܚܘܪܙܢ. ܐܝܬܠܢ ܗܝܒܝ ܩܕ ܗܠ ܕܐܗܐ ܣܗܡܐ ܚܘܪܙܢ ܡܘܚܒܘܬܘܢ ܘܗܘܐ ܠܗ ܡܪܐ ܕܝܘܬܪܢܐ. ܗܪ ܒܗܝ ܥܕܢܬܐ ܐܗܐ video ܪܒܐ ܟܘܝܬܢ ܪܒܐ ܪܒܐ ܚܫܢܐ ܘܡܪܐ ܕܟܪ ܩܐ ܟܠ ܒܢܝ̈ ܐܘܡܬܢ، ܒܛܠܒܐ ܩܕ ܚܕ ܓܗܐ ܐܚܪܬܐ ܡܬܚ ܠܗ ܘܡܘܬܝ ܠܢ. ܐܚܟܝ ܒܥܝܢ ܡܕܥܢܘܟܘܢ، ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢ ܣܬܝܦ ܡܚܙܬ ܠܗ computer laptop ܕܝܝ، ܐܗܐ video ܩܕܡ ܫܒܬܐ ܕܥܒܪ ܝܗܘܐ، ܝܘܡܐ ܕܫܒܬܐ، ܫܟܠܐ ܐܫܘܪ ܫܘܕܪܐ ܠܗ، ܐܢܐ ܡܘܬܝ ܠܝ music، ܡܘܬܝ ܠܢ، ܥܒܝܕܐ ܠܝ، ܡܘܬܐ ܠܝ ܡܢ ܝܘܡܐ ܕܫܒܬܐ ܗܠ ܐܕܝܘܡ. ܐܚܟܝ ܒܥܝܢ ܡܕܥܢܘܟܘܢ ܙܐ ܟܡܐ تفاوت ܥܒܕܐ ܝܠܗ ܥܕܢ ܚܕ ܡܢܕܝ ܡܪܐ ܕܟܪ ܝܠܗ. ܚܙܝܡܘܢ، ܗܠ ܩܘܪܒܐ ܒ17,000 ܐܢܫ̈ܐ ܚܙܝܘܢܐ ܐܗܐ video، 17,000 ܐܢܫ̈ܐ. ܚܪܬܐ ܐܢ ܚܙܝܬܘܢ ܠܕܐܗܐ ܦܬܐ ܐܚܪܬܐ، 680 shares ܥܒܝܕܘܢܐ، ܝܥܢܝ ܡܘܬܒܘܢܐ ܐܘܦ ܐܢܝ ܥܠ Facebook ܕܝܗ. Click ܥܒܝܕܘܢܐ share ܠܐܟܐ ܘܡܘܬܒܘܢܐ ܥܠ Facebook ܕܝܗ. 680 shares، ܗܠ ܐܕܝܐ ܐܢܐ ܓܘ Facebook ܝܘܢ ܟܡܐ ܫܢ̈ܐ، ܗܠ ܐܕܝܐ ܚܕܟܐ ܠܐ ܝܘܢ ܚܙܝܐ ܒܢܝ̈ ܐܘܡܬܝ ܩܕ ܕܡܓܕ ܗܘܝ ܚܕ ܚܨܐ ܩܐ ܕܝܢ ܟܠܢܬܢ. ܠܐ ܫܒܘܩ ܡܢ ܐܚܢܢ ܕܠܐܟܐ ܝܬܝܒܚ، ܐܝܢܐ ܩܐ ܒܢܝ̈ ܐܘܡܬܢ، ܩܐ ܓܘܪ̈ܐ ܕܒܢܝ̈ ܐܘܡܬܢ ܩܕ ܗܝܪܝ ܠܗܘܢ. ܐܝܬ ܪܒܐ ܒܚܕܝܐ ܝܘܢ، ܐܝܬ ܪܒܐ ܒܣܝܡܐ، 17,000 ܚܕ ܐܢܐ video ܚܙܝܐ ܝܘܢ، ܕܡܓܕ ܚܕ ܡܢܕܝ ܝܠܗ ܪܒܐ، ܚܕ ܫܘܠܐ ܪܒܐ ܓܢܒܪܐ، ܗܘܝܬܘܢ ܒܣܝܡ̈ܐ ܪܒܐ ܟܠܢܬܘܢ ܩܕ ܝܬܘܢ ܐܗܐ ܡܢܕܝ ܥܒܝܕܘ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ ܠܘܝܐ ܐܫܘܪ، ܡܓܕ ܪܒܐ ܡܪܬ ܟܪ ܘܪܒܐ ܫܦܝܪܐ video ܝܗܘܐ ܩܕ ܙܘܪܙܘܬ ܗܘܐ. ܘܐܝܬܢ ܚܕ ܢܘܩܙܐ ܐܢܐ ܒܝܘܡܐ ܡܕܟܪܢ ܗܠܐ، ܩܕ ܓܘ ܕܐܗܐ ܡܬܚܐ ܩܕ ܒܝܕܥܝܐ ܝܬܘܢ ܐܫܘܪ ܒܝܬ ܣܪܓܝܣ ܐܘܡܢܐ ܕܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ ܝܠܗ ܘܣܚܒܘܪܐ ܝܠܗ ܥܠ ܒܢܝ̈ ܐܘܡܬܢ ܐܢܝ ܕܝܢܐ ܟܘܝܫܐ ܘܥܪܝܩܐ ܡܢ ܡܘܨܠ ܘܕܫܬܐ ܕܢܝܢܘܐ، ܐܝܢܐ ܒܘܪܒܙܐ ܓܘ ܟܠ ܡܬܘ̈ܬܐ ܕܓܪܒܝܐ، ܓܘ ܒܪܘܪ، ܫܪܦܝܐ، ܐܪܒܝܠ، ܓܘ ܢܗܠܐ، ܪܒܐ ܕܘܟܢ̈ܐ ܩܕ ܒܪܚܫܐ ܝܠܗ ܒܬܦܩܐ ܝܠܗ، ܟܠ ܝܘܡܐ ܩܕ ܒܪܚܫܐ ܝܠܗ ܒܬܦܩܐ ܝܠܗ، ܓܪܘܒܐ ܝܠܗ ܩܕ ܩܐ ܒܪܫܐ ܐܢܐ ܫܟܠܐ ܡܨܠܝ ܠܗܘܢ. ܚܕܟܡܐ ܥܕܢܬ̈ܐ، ܚܕܟܡܐ، ܒܚܙܝܐ ܝܘܚ ܚܕܟܡܐ ܟܬܝܒ̈ܬܐ ܒܐܬܝܐ ܝܢܐ، ܝܢ comment ܒܚܙܝܐ ܝܘܚ ܩܕ ܐܢܐ ܫܟܠܐ ܡܡܪܥܢܐ ܝܢܐ، ܠܐ ܝܠܗ ܠܙܡ ܩܕ ܥܒܕܚ ܠܗܘܢ like ܡܢ ܣܒܒ ܡܡܪܥܢܐ ܝܢܐ. ܐܝܢܐ ܐܢ ܚܕ like ܩܕ ܐܠܗ ܡܚܝܘܟ ܝܢ ܐܢ share ܥܒܕܘܟ، ܐܦܢ ܡܡܪܥܢܐ ܝܢܐ، ܐܝܢܐ ܠܐ ܝܢܐ ܚܕܟܡܐ ܫܟܠܐ ܙܘܪܙܐ، ܐܝܢܐ ܐܗܘܠܬܐ ܕܩܕ ܐܕܝܘܡ ܝܘܡܐ ܒܢܝ̈ ܐܘܡܬܐ ܕܝܢ، ܚܬܘ̈ܬܢ ܘܐܚܘܢܘ̈ܬܢ، ܐܝܐ ܚܝܘܬܐ ܒܚܝܐ ܝܢܐ. ܠܙܡ ܝܠܗ ܩܕ ܡܓܕ ܟܠܢ ܓܢܬ̈ܐ ܩܕ ܝܢܐ ܥܠ Facebook ܣܢܕܝ ܩܐ ܕܐܗܐ ܦܘܠܚܢܐ ܕܐܫܘܪ، ܣܒܒ ܐܫܘܪ ܒܝܬ ܣܪܓܝܣ. ܡܢ ܣܒܒ، ܗܝ، ܠܐ ܐܢܬ، ܠܐ ܝܠܗ ܡܥܢܝܝ. ܡܢ ܣܒܒ ܐܚܢܢ ܐܕܝܘܡ ܝܘܡܐ ܒܕܐܘܪ ܚܕ ܩܕ ܐܢܬ ܡܕܘܝܐ ܩܘܪܒܐ ܒ17,000 ܓܢܬ̈ܐ ܐܗܐ video ܒܚܙܝܐ ܝܢܐ. ܟܠ ܡܢܢ ܐܝܬܠܢ ܚܒܪ̈ܘܬܐ ܝܢ ܐܝܬܠܢ ܕܘܣܬ̈ܐ ܩܕ ܝܢܐ ܡܢ ܡܠܬ̈ܐ ܐܚܪ̈ܢܐ، ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܘܦ ܐܢܝ ܒܚܙܝܐ ܝܢܐ. ܘܗܪ ܒܕܐܘܪ ܚܕ ܐܚܢܢ ܓܢܢ ܟܐ ܡܨܚ ܗܘܚ Fox News ܕܓܢܢ، CNN ܕܓܢܢ، ܘܚܒܪܢ ܘܐܗܘܠܬܐ ܕܒܢܝ̈ ܐܘܡܬܢ ܡܕܥܚ ܠܗ ܩܐ ܟܠܗ. ܕܘܙ ܝܠܗ ܪܒܐ ܡܢ ܫܟܠܐ ܩܕ ܓܫܘܩܐ ܝܘܚ ܡܓܕ ܡܡܪܥܢܐ ܝܢܐ، ܒܠܟܐ ܐܨܠܢ ܠܐ ܝܘܚ ܒܥܝܐ ܗܘܝ ܥܠ page ܕܝܢ ܝܢ ܥܠ profile ܕܝܢ، ܠܐ ܝܘܚ ܡܚܘܒܐ ܩܕ ܗܕܟܐ ܡܢܕܝܢ̈ܐ، ܐܝܢܐ ܗܕܟܐ ܫܟܠܐ ܡܚܙܚ ܠܗ ܥܠ profile ܕܝܢ. ܐܝܢܐ ܡܢ ܡܓܕ ܣܢܝܩܬܐ ܝܠܗ ܩܕ ܟܠ ܒܢܝ̈ ܐܘܡܬܢ ܣܢܕܝ، ܘܟܠ ܒܢܝ̈ ܐܘܡܬܢ ܓܪܒܝ ܩܕ share ܥܒܕܝ ܠܗܘܢ، ܘܡܚܙܝ ܠܗܘܢ ܩܕ ܟܠ ܐܢܝ ܩܕ ܝܢܐ ܓܘ ܚܒܪ̈ܘܬܘܟܘܢ، ܓܘ ܕܘܣܬܘܟܘܢ، ܐܘܦ ܐܢܝ ܚܙܝ ܠܗܘܢ. ܠܐܟܐ ܒܚܫܒܢ ܚܕ ܓܗܐ ܐܚܪܬܐ ܐܙܠܚ، ܡܚܙܚ ܠܗ ܐܢܝ ܒܚܫܒܢ، ستيف، ܐܢ ܐܙܠܚ ܠlaptop، ܐܢܝ ܫܟܠܐ ܬܙܐ ܡܘܨܠܝܐ ܝܠܗ ܝܘܡܐ ܕܥܒܪܗ، ܬܡܠ ܐܘܪܚܐ، ܚܒܪܐ ܕܘܙ ܝܠܗ ܬܡܠ. ܐܢܝ ܫܟܠܐ ܬܙܐ ܡܘܨܠܝܐ ܝܠܗ، ܪܒܝ ܐܫܘܪ، ܡܚܙܝܚ ܠܗܘܢ ܩܐ ܕܝܘܟܘܢ، ܡܢܕܪܫ ܐܡܪܚ، ܐܗܐ ܝܠܗ ܐܗܘܠܬܐ ܕܐܘܡܬܢ، ܠܐ ܒܥܝܚ، ܐܡܪܝܟܝ̈ܐ ܬܢܝ دراما ܥܒܕܚ ܠܗ. This is fact. ܐܗܐ ܝܠܗ ܣܪܣܬܘܬܐ ܩܕ ܒܕܐܗܐ ܦܨܠܐ ܒܚܝܐ ܝܢܐ. So، ܝܕܥܝܬܘܢ ܠܗ ܩܕ ܠܐ ܚܫܒܝܬܘܢ ܩܕ ܦܪܝܩܐ ܐܚܪܢܐ ܠܐ ܝܠܗ ܠܙܡ ܗܝܪܬܐ. ܕܘܠܗ، ܒܫܪܚ ܒܫܟܠܐ. ܒܥܝܬ، ܗܐ، ܐܚܢܢ ܠܐ ܒܥܝܚ ܗܡܙܡܚ ܠܫܟܠܐ، ܐܝܢܐ ܒܥܝܚ ܐܚܟܝ، ܠܐ ܝܠܗ ܣܒܒ ܫܟܠܐ ܪܒܐ ܐܢܢܩܝܐ ܝܢܐ، ܒܥܝܢ ܫܟܠܐ ܩܐ ܕܝܘܟܘܢ ܗܡܙܡ ܡܢܘܟܘܢ، ܠܐ ܒܥܝܚ ܐܚܢܢ ܗܡܙܡܚ، ܐܝܢܐ ܒܥܝܚ ܝܕܥܝܬܘܢ ܫܪܟܚ، ܚܫܐ ܕܐܘܡܬܢ ܫܪܟܚ ܠܗ ܥܡܘܟܘܢ. ܕܘܙ ܝܠܗ، ܐܚܟܝ، ܗܐ، ܐܗܐ ܝܠܗ ܚܫܐ ܕܐܘܡܬܢ، ܐܝܢܐ ܕܪܕܐ ܘܓܘܢܓܪܐ ܕܐܘܡܬܐ ܕܝܢ ܩܕ ܐܕܝܘܡ ܝܘܡܐ ܥܒܝܪܐ ܝܢܐ ܓܘܗ، ܕܡܓܕ ܠܐ ܝܠܗ fair، ܠܐ ܝܠܗ ܗܩܘܝܬܐ ܕܒܢܝ̈ ܐܘܡܬܐ ܕܝܢ ܩܕ ܐܕܝܘܡ ܝܘܡܐ ܐܢܝ ܝܘܡܢ̈ܐ ܓܪܫܝ ܠܗܘܢ ܐܝܢܕܐ ܡܢ ܒܬܪ ܚܕ ܥܕܢܐ ܩܕ ܗܡܫܐ ܐܬܪܐ ܕܥܝܪܩ ܗܘܝܐ ܝܠܗ ܓܘ ܓܘܢܓܪܐ، ܓܘ ܟܬܘܢܝܬ̈ܐ، ܒܠܟܐ ܒܘܫ ܚܪܒܐ ܝܘܡܢ̈ܐ ܡܢ ܕܐܢܝ ܡܘܪܐ ܝܗܘܐ، ܐܝܢܐ ܓܘ ܡܬܚܐ ܕܐܢܝ ܟܡܐ ܫܢ̈ܐ ܐܚܪ̈ܝܐ، ܐܗܘܠܬܐ ܕܐܘܡܬܢ ܒܪܫܐ ܗܘܐ ܠܗ ܨܦܝܘܬܐ، ܡܓܕ ܟܠܢ ܝܘܚ ܗܘܐ ܚܕܝܐ ܒܐܗܘܠܬܐ ܐܚܪܝܐ ܩܕ ܝܗܘܐ ܓܘ ܐܬܪܐ ܕܥܝܪܩ ܡܢ ܡܝܙܠܝܬ̈ܐ ܕ1 ܒܢܝܣܢ ܡܢ ܒܢܝ̈ ܐܘܡܬܢ. ܠܐܟܐ ܒܝܕܥܝܐ ܝܘܚ ܩܕ ܪܒܐ ܡܢ ܕܐܢܝ ܒܢܝ̈ ܐܘܡܬܢ ܫܒܝܩܐ ܝܢܐ ܒܬܘ̈ܬܝܗܝ، ܒܠܟܐ ܒܬܘ̈ܬܝܗܝ ܝܢܐ ܓܘ ܡܘܨܠ ܚܕܟܡܐ ܒܬܘ̈ܬܐ ܪܒܐ ܓܘܪ̈ܐ، ܪܒܐ ܫܦܝܪ̈ܐ، ܡܪܐ ܕܦܪܝܐ ܐܘܬܓܐ، ܘܐܕܝܘܡ ܝܘܡܐ ܪܒܐ ܡܡܪܥܢܬܐ ܝܠܗ ܩܕ ܩܬܝ ܩܕ ܐܬܝܢܝ ܓܘ ܕܐܗܐ ܐܗܘܠ ܩܕ ܐܚܢܢ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܓܘ ܫܟܠܐ ܐܚܟܝ ܒܚܙܝܐ ܝܘܚ ܚܕ ܚܕ ܓܘܙܐ ܝܘܚ، ܘܐܢܝ ܒܚܝܐ ܝܢܐ ܬܡܐ، ܕܐܟܝ ܒܚܝܐ ܝܢܐ، ܩܬܝ ܪܒܐ ܡܡܪܥܢܬܐ ܝܠܗ ܩܕ ܬܡܐ ܚܝܝ. ܘܕܡܓܕ ܣܢܝܩܐ ܕܗܝܪܬܐ ܕܟܠ ܕܝܢ ܝܢܐ. ܣܢܝܩܐ ܕܗܝܪ̈ܝܬܢ ܪ̈ܘܚܢܝܐ، ܣܢܝܩܐ ܕܨܠܘ̈ܬܢ، ܣܢܝܩܐ ܕܨܘܡܢ، ܨܠܘܬܢ، ܟܠ ܡܢܕܝ. ܣܢܝܩܐ ܕܦܘܠܚܢܢ، ܣܢܝܩܐ ܕܗܝܪ̈ܝܬܢ ܙܘܙܢܝ̈ܐ، ܣܢܝܩܐ ܕܗܝܪ̈ܝܬܢ ܒܐܘܪܚܐ ܕܡܫܚܕܬܐ ܩܐ ܟܠ ܕܘܢܝܐ ܩܕ ܡܘܕܝ ܝܠܗ ܐܗܘܠܬܐ ܕܐܘܡܬܐ ܕܝܢ، ܠܐ ܝܠܗ ܗܩܘܝܬܐ ܕܐܘܡܬܐ ܕܝܢ ܐܕܝܘܡ ܝܘܡܐ ܓܘ ܕܐܗܐ ܐܗܘܠ ܚܝܢܝ، ܡܡܛܡܘܢ ܠܗܘܢ ܗܝܪ̈ܝܬܘܟܘܢ. ܒܠܟܐ ܕܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܗܝܪ̈ܝܬܐ ܒܪܫܐ ܝܢܐ ܩܐ ܐܬܪܐ ܕܥܝܪܩ ܒܚܙܝܬܐ، ܐܝܢܐ ܐܢ ܠܐ ܡܛܝܢܝ ܩܐ ܒܢܝ̈ ܐܘܡܬܐ ܕܝܢ، ܡܢܕܪܫ ܐܝܐ ܠܐ ܝܠܗ ܗܝܪܬܐ ܩܐ ܡܠܬܐ ܕܝܢ. ܓܪܓ ܡܕܥܚ ܠܗ ܩܕ ܒܥܝܐ ܝܘܚ ܗܩܘܝܬܢ، ܒܥܝܐ ܝܘܚ ܕܫܬܐ ܕܢܝܢܘܐ، ܒܥܝܐ ܝܘܚ ܗܘܝ ܠܢ ܚܕ ܕܘܟܬܐ ܩܕ ܒܢܝ̈ ܐܘܡܬܢ ܗܘܝ ܒܚܝܐ ܓܘ ܐܡܝܢܘܬܐ، ܘܒܥܝܐ ܝܘܚ ܐܢܝ ܝܘܡܢ̈ܐ ܩܕ ܒܢܝ̈ ܐܘܡܬܢ ܓܘ ܕܐܗܐ ܐܗܘܠ ܒܚܝܐ ܝܢܐ، ܗܝܪ̈ܝܬܢ ܡܢ ܟܠ ܓܒܐ ܡܛܝ ܩܬܝܗܝ. ܕܡܓܕ ܪܒܐ ܡܡܪܥܢܬܐ ܝܠܗ ܐܝܡܢ ܕܐܢܝ ܫܟܠ̈ܐ ܒܚܙܝܐ ܝܘܚ، ܦܪܝܫܐܝܬ ܐܢ ܓܫܘܩܚ ܐܝܟܐ ܝܢܐ، ܐܢ ܐܙܠܚ ܗܘܐ ܫܘ ܫܟܠ̈ܐ ܕܩܕ، ܣܬܝܦ ܒܣܡܐ ܠܘܟ، ܡܬܝ ܠܗ laptop ܩܕ ܐܙܠܚ ܫܟܠ̈ܐ ܚܕܬ̈ܐ ܕܝܠܗ ܡܘܬܒܐ، ܐܢܝ ܫܟܠ̈ܐ ܚܕܬ̈ܐ ܠܐ ܗܡܙܡܚ، ܩܕ ܐܚܟܝ ܚܙܝܬܘܢ ܫܟܠ̈ܐ، ܫܟܠ̈ܐ ܡܢܘܟܘܢ ܒܬ ܗܘܐ ܗܡܙܘܡܐ. ܗܠܒܬ ܠܐܟܐ ܒܓܘ ܪܒܐ ܡܢ ܫܟܠ̈ܐ ܒܚܙܝܐ ܝܬܘܢ ܩܕ ܠܘܝܐ ܐܫܘܪ ܐܘܡܢܢ ܡܘܚܒܐ ܒܫܩܠܐ ܝܠܗ ܫܟܠ̈ܐ ܡܢ ܕܪ̈ܡܢܢܐ ܕܒܢܝ̈ ܐܘܡܬܢ، ܐܢܝ ܩܕ ܝܢܐ ܐܕܝܐ ܬܡܐ ܒܚܝܐ، ܐܝܟܐ ܕܩܕ ܒܪܫ ܠܗ ܣܩܒܘܪܐ ܝܠܗ ܘܓܪܘܒܐ ܝܠܗ ܩܕ ܐܢܝ ܕܪ̈ܡܢܢܐ ܒܨܘܪܝܬܐ ܕܪ̈ܡܢܢܐ ܐܝܬܠܗܘܢ، ܫܩܠܝ ܠܗܘܢ order ܥܒܕܐ ܝܢܐ ܘܥܠ ܕܗܘ ܝܘܡܐ ܐܚܪܢܐ ܡܡܛܘܝܐ ܝܢܐ ܩܬܝܗܝ. ܝܥܢܝ ܒܟܠ ܚܕ ܦܨܠܐ، ܟܠ ܚܕ ܗܝܪܬܐ ܕܩܕ ܡܨܝܐ ܝܢܐ ܥܒܕܝܢܝ ܒܢܝ̈ ܐܘܡܬܐ ܕܝܢ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ، ܗܝܪ̈ܝܬܐ ܐܢܫܝ̈ܐ ܒܪܫܐ ܝܢܐ ܩܐ ܒܢܝ̈ ܐܘܡܬܢ. ܒܣ ܐܢܢܩܝܬܐ ܝܠܗ ܩܕ ܗܝܪܝܬܘܢ ܘܣܢܕܝܬܘܢ، ܩܕ ܡܓܕ ܡܡܪܥܢܬܐ ܝܠܗ ܚܙܝܬܐ ܕܝܪ̈ܣܘܪܢ، ܣܒ̈ܢ، ܣܒܝ̈ܬܢ، ܝܡܘ̈ܬܢ، ܒܒܘ̈ܬܢ، ܓܘ ܕܐܗܐ ܐܗܘܠܬ ܩܕ ܓܘ ܕܐܢܝ ܫܟܠ̈ܐ ܒܚܙܝܐ ܝܘܚ. ܪܒܐ ܓܢܬ̈ܐ ܒܐܡܪܐ ܝܢܐ ܐܚܪܢܐ ܠܐ ܒܥܝܚ ܗܕܟܐ ܫܟܠ̈ܐ ܚܙܚ ܠܗܘܢ، ܐܝܢܐ ܥܓܘܒܢ ܕܐܟܝ ܠܐ ܒܥܝܚ ܚܙܚ ܠܗܘܢ، ܒܥܝܚ ܚܙܚ ܠܗܘܢ، ܣܒܒ ܒܥܝܚ ܝܕܥܚ ܐܢܝ ܟܠܝܗܝ ܝܢܐ ܚܬܘ̈ܬܢ ܘܐܚܘܢܘ̈ܬܐ ܕܝܢ، ܝܢܐ ܝܡܘ̈ܬܢ ܘܒܒܘ̈ܬܢ. ܐܗܐ ܒܪܬܐ ܕܒܚܙܝܐ ܝܬܘܢ ܓܘ ܕܐܗܐ ܫܟܠܐ ܐܝܟ ܒܝܕܥܝܢ، ܐܝܐ ܗܘܝܬܐ ܝܠܗ، ܐܗܐ ܚܡܬܐ ܗܘܝܬܐ ܝܠܗ ܦܪܘܩܐ ܡܕܪܣܐ ܘܚܕ ܫܒܬܐ ܗܘܝܬܐ ܝܠܗ ܦܝܫܐ ܩܕ ܡܕܪܣܐ ܦܪܩܐ ܠܗ، university ܕܝܗ ܦܪܩܐ ܠܗ، ܒܝܬ ܨܘܒܐ ܕܝܗ ܦܪܩܐ ܠܗ، ܘܡܓܒܘܪ ܗܘܝܐ ܝܢܐ ܩܕ ܥܪܩܝ ܘܦܠܛܝ ܡܢ ܬܡܐ. ܘܠܐܟܐ ܕܘܠܗ ܗܩܘܝܐ ܩܐ ܐܘܡܢܢ ܐܫܘܪ ܒܝܬ ܣܪܓܝܣ ܩܕ ܟܡܐ ܩܬܗ ܟܬܘܢܝ ܝܠܗ، ܕܘܙ ܚܕ ܫܒܬܐ ܦܝܫܐ ܗܘܐ ܩܕ ܦܪܩܐ ܘgraduate ܗܘܝܐ، ܝܥܢܝ ܩܘܪܛܣܐ ܫܩܠܐ ܠܗ، ܘܡܓܒܘܪ ܗܘܝܬܐ ܝܠܗ، ܡܓܒܘܪ ܗܘܝܐ ܝܢܐ ܟܠ ܒܢܝ̈ ܒܝܬܐ ܦܠܛܝ ܘܥܪܩܝ ܘܐܬܝ ܚܝܝܢܝ ܐܗܐ ܕܘܟܬܐ ܩܕ ܒܚܙܝܐ ܝܬܘܢ ܒܚܝܐ ܝܢܐ. ܐܗܐ ܐܝ ܝܡܐ ܝܠܗ ܩܕ ܐܠܝܥܫܘܥ ܡܘܕܟܪܐ ܝܗܘܐ ܩܕ ܝܠܗ، ܠܐ ܝܠܗ ܒܚܙܝܐ، ܝܠܗ blind. ܠܐ ܚܬܦܬܐ ܝܠܗ ܘܒܟܝܐ ܝܠܗ، ܐܦܢ ܕܗܝܟ ܡܢܕܝ ܝܠܗ ܠܐ ܒܚܙܝܐ، ܐܝܢܐ ܒܚܫܒܐ ܒܥܝܐ ܐܝܕܘܢ ܫܩܠܐ. ܗܝ، ܕܘܙ. ܘܒܥܝܐ ܝܠܗ، ܐܝܢܐ ܒܥܝܐ ܩܕ ܕܥܪ ܥܠ ܒܝܬܗ. ܐܦܢ ܕܠܐ ܝܠܗ ܒܝܕܥܝܐ ܐܝܟܐ ܝܠܗ ܘܚܕ ܡܢܕܝ ܠܐ ܝܠܗ ܒܚܙܝܐ ܡܢ ܚܕܪ̈ܘܢܗ. ܐܝܢܐ ܓܫܩܝܬܘܢ ܥܠ ܕܐܢܝ ܟܐܦ̈ܐ ܕܩܕ ܬܦܬܐ ܝܠܗ، ܥܠ ܕܗܝ ܐܗܘܠܬܐ ܕܩܕ ܐܝܬ ܠܗ، ܒܥܝܐ ܕܥܪܐ ܒܝܬܗ. ܐܚܟܝ ܡܕܘܥܐ ܝܠܗ ܩܕ ܗܝܪܘܢ ܠܢ ܐܚܢܢ ܕܥܪܚ ܥܠ ܒܬܘ̈ܬܢ. Okay. ܐܢܐ ܒܚܫܒܢ ܐܫܘܪ ܒܝܬ ܣܪܓܝܣ ܝܠܗ ܚܕ، ܝܥܢܝ ܐܝܬ ܡܓܕ ܐܢ ܒܫܡܥܝܢ ܩܕ ܐܢܫ̈ܐ ܕܝܢܐ ܒܚܙܝܐ ܕܝܠܗ ܒܪܚܫܐ ܩܐ ܚܙܝܬܝܗܝ، ܣܚܒܪܬܝܗܝ. ܐܝܬ ܡܓܕ ܒܚܫܒܢ ܩܕ ܟܡܐ، ܡܘ ܬܢܝܢ، ܟܡܐ، ܡܘܕ ܕܪܓܐ ܐܝܬ ܠܗ، ܩܕ ܟܡܐ ܐܝܐ ܐܝܬ ܠܗ، ܩܕ ܒܐܬܝܐ ܝܠܗ ܩܕ ܦܪܩܬܝܗܝ، ܡܓܕ ܚܕ ܡܠܐܟܐ ܝܠܗ، ܡܐܟ ܡܨܢ ܬܢܢ ܡܐܟ ܚܕ ܡܠܐܟܐ ܒܐܬܝܐ ܝܠܗ ܥܠܝܗܝ ܩܕ ܩܐ ܗܝܪܬܝܗܝ. ܝܥܢܝ ܒܢܝ̈ ܐܘܡܬܢ ܡܓܕ ܬܡܐ ܪܒܐ ܣܢܝܩܐ ܝܢܐ، ܪܒܐ ܥܓܘܙܐ ܝܢܐ، ܒܣܦܪܐ ܝܢܐ ܡܢ ܕܝܢ، ܡܢ ܥܠܢܐ ܕܝܢ، ܡܢ ܥܠܢܐ ܕܥܘܡܪ̈ܢܢ. ܟܠܗ ܐܗܐ ܦܨܘܠܬܐ ܫܩܠܝ ܠܗ ܒܕܐܗܐ ܐܫܘܪ ܕܝܠܗ ܚܝܫܐ ܠܐܬܪܐ، ܐܝܬ ܡܓܕ ܚܕ ܪܒܐ ܠܒܐ ܝܗܒܐ ܝܠܗ. ܐܬ ܨܠܡܢ ܐܢ ܟܘܬ ܫܒܬܐ ܚܕ ܡܢ ܓܠܘܬܐ، ܐܙܠ ܡܛܐ ܐܠܗ، ܗܘܐ ܠܗ ܚܕ ܫܘܦܐ، ܐܫܘܪ ܐܝܬ ܠܗ ܫܘܦܐ ܪܒܐ ܓܘܪܐ ܓܘ ܟܠ ܠܒܘ̈ܬܢ، ܝܠܗ ܚܕ ܐܘܡܢܝܐ. ܐܝܢܐ ܒܪܕܝܐ ܥܕܢܐ ܘܓܒܘܬܐ ܕܝܗ ܝܠܗ ܡܐܟ ܐܘܡܬܢܝܐ. ܚܝܫܐ ܝܠܗ ܡܛܝܐ ܝܠܗ ܥܠ ܒܢܝ̈ ܐܘܡܬܗ ܕܝܢܐ ܣܢܝܩܐ ܐܠܗ. ܐܝܬ ܠܝ ܗܝܒܝ ܐܗܐ ܡܢܕܝ ܒܬ ܗܘܐ ܓܘ ܟܠ ܓܠܘܬܐ، ܥܘܡܪ̈ܢܐ، ܫܘܬܦܘܝܬ̈ܐ، ܫܘܬܐܣ̈ܐ، ܩܕ ܐܡܨܝ ܡܛܝ، ܐܙܠܝ ܡܛܝ، ܩܕ ܡܚܙܝ ܩܕ ܐܚܢܢ ܝܘܚ ܡܢܘܟܘܢ، ܝܣܘܪܢ ܝܠܗ ܚܕ، ܕܥܬܝܕ ܕܝܢ ܝܠܗ ܚܕ، ܦܘܠܚܢܐ ܚܕ ܗܝܪܬܘܟܘܢ، ܓܪܘܒܚ ܗܘ ܡܢܕܝ ܕܐܡܨܚ ܥܒܕܚ ܠܗ ܥܒܕܘܚ، ܡܡܛܝ ܠܗ ܩܐ ܒܢܝ̈ ܐܘܡܬܢ، ܡܐܟ ܕܐܫܘܪ ܕܝܠܗ ܥܒܕܐ. ܐܝܬ ܡܓܕ ܒܛܠܒܢ ܡܢ ܟܠ ܐܗܐ ܡܢܕܝ ܥܒܕܝ ܠܗ. ܪܒܐ ܗܝܪܢܬܐ ܒܬ ܗܘܝܐ ܩܐ ܒܢܝ̈ ܐܘܡܬܢ. ܝܥܢܝ، ܟܘܬ ܫܘܠܐ، ܟܘܬ ܦܘܠܚܢܐ ܕܦܘܠܚܢܘܟ، ܐܗܐ ܦܠܛܐ ܕܝܗ ܒܬ ܗܘܐ ܩܐ ܡܚܕܝܬܐ ܕܒܢܝ̈ ܐܘܡܬܢ. ܘܐܗܐ ܚܫܬܐ ܬܡܐ، ܘܐܝ ܥܕܢܬܐ ܗܘ ܐܢܫܐ ܒܕܥܪܐ ܝܠܗ ܡܢ ܬܡܐ ܡܐܟ ܐܕܝܐ، ܐܝܬ ܠܝ ܗܝܒܝ ܣܘܙܝ ܝܘܢܢ ܒܬ ܐܬܝܐ ܠܐܟܐ، ܝܢ ܣܪܓܘܢ ܪܘܠ ܕܝܢܐ ܚܝܫܐ. ܝܥܢܝ، ܒܪܢܫܐ ܫܚܠܘܦܐ ܝܠܗ، ܡܐܟ ܕܐܟܝ ܟܪܣܛܝܢܘܬܐ ܐܝܬ ܐܢܝ ܝܠܗ newborn، newborn ܬܙܐ ܒܝܕܥܝܐ ܐܠܗܐ ܡܫܝܚܐ ܡܐ ܝܠܗ، ܐܝܐ ܕܗܪ ܗܘ ܡܢܕܝ ܒܬ ܗܘܝܐ ܒܐܘܡܬܢܝܘܬܐ. ܐܝܬ ܡܓܕ ܐܢܫܐ ܗܘܝܐ ܝܠܗ، ܚܕ ܦܨܠܐ ܗܘܝܐ ܝܠܗ ܩܕ ܐܚܪܢܐ ܟܠ ܬܚܡܢܬܗ ܗܘܝܐ ܝܠܗ ܓܘ ܐܬܪܐ، ܩܕ ܕܐܟܝ ܡܨܐ ܗܝܪ. ܕܘܙ ܝܠܗ ܠܘܝܐ ܐܫܘܪ، ܒܚܝܠܐ ܕܐܠܗܐ ܘܐܚܢܢ ܡܓܕ ܓܪܓ ܛܥܢܚ ܡܢܬܐ ܡܢ ܟܠ ܕܐܢܝ ܓܢܬ̈ܐ ܩܕ ܚܝܫܐ ܝܢܐ، ܡܢ ܠܘܝܬܐ ܣܘܙܝ ܝܘܢܢ، ܡܢ ܣܪܓܘܢ ܪܘܠ، ܘܗܪ ܒܗܝ ܥܕܢܬܐ ܕܡܓܕ ܐܝܬܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܓܒܐ ܕܟܠܢ ܗܡܘܢܢ ܡܢ ܐܫܘܪ ܒܝܬ ܣܪܓܝܣ. ܣܒܒ ܐܢܐ ܐܗܘܠܬ̈ܐ ܩܕ ܐܕܝܐ ܗܘ ܬܡܐ ܒܚܙܝܐ ܝܠܗ ܝܘܡܐܝܬ، ܐܗܐ ܚܝܘܬܐ ܕܒܢܝ̈ ܐܘܡܬܢ، ܒܠܟܐ ܕܚܕ ܦܪܨܘܦܐ ܝܕܥܝܐ ܗܪ ܗܕܟܐ ܚܕܟܡܐ ܒܘܫ ܗܣܢܝ ܒܫܩܠ ܠܗ، ܐܝܢܐ ܐܢܐ ܗܡܘܢܐ ܚܕ ܓܢܐ ܕܩܕ ܝܠܗ ܐܘܡܢܝܐ ܘܝܠܗ ܟܬܒܐ، ܒܘܫ ܝܠܗ ܪܓܘܫܐ، ܒܘܫ ܐܝܬܠܗ ܪܚܫܐ ܘܒܘܫ ܥܓܙܢܬܐ ܝܠܗ ܩܬܗ ܩܕ ܐܗܐ ܚܝܘܬܐ ܕܒܢܝ̈ ܐܘܡܬܢ ܚܙܐ ܠܗ ܘܦܪܝܫܐܝܬ ܩܐ ܐܫܘܪ، ܡܢ ܣܒܒ ܗܘ ܟܠ ܫܢܬܐ ܩܐ 1 ܒܢܝܣܢ ܓܘ ܙܘܝܚܐ ܕܒܢܝ̈ ܐܘܡܬܢ ܝܠܗ. ܘܐܕܝܐ ܪܒܐ ܡܢ ܕܐܢܝ ܐܢܫ̈ܐ ܩܕ ܬܡܐ ܒܚܙܝܐ ܝܠܗ، ܪܒܐ ܡܢܝܗܝ ܐܢܝ ܗܘܝܐ ܝܢܐ ܚܕ ܓܘ ܙܘܝܚܐ ܕܢܝܣܢ، ܓܘ ܝܘܒܒܐ ܕܙܘܥܐ ܗܘܝܐ ܝܢܐ ܒܪܩܕܐ، ܒܫܘܪܐ ܘܒܟܝܕܐ ܓܘ ܒܬܘ̈ܬܐ، ܟܠ ܡܢܕܝ. ܘܐܕܝܐ ܗܡܘܢܢ ܪܒܐ ܒܘܫ ܟܬܘܢ ܠܗ ܩܬܗ ܩܕ ܗܪ ܐܢܝ ܓܢܬ̈ܐ ܚܙܐ ܠܗܘܢ ܓܘ ܕܐܗܐ ܐܗܘܠ ܒܚܝܐ، ܡܓܕ ܟܬܘܢ ܝܠܗ. ܘܟܠܢ ܐܚܢܢ ܒܛܥܢܚ ܡܢܬܐ ܡܢܗ، ܒܗܝܒܝ ܝܘܚ ܬܟܠܐ ܕܟܠܢ ܩܘܡ ܟܠܢ ܗܘܝ ܗܘܐ ܠܢ ܐܘ ܚܝܠܐ ܘܐܢ ܣܝܥܬܐ ܩܕ ܐܙܠܚ ܗܘܐ ܬܦܩܚ ܗܘܐ ܒܒܢܝ̈ ܐܘܡܬܢ ܬܡܐ. ܘܐܗܐ ܚܝܠܐ ܩܬ ܝܗܒܚ ܗܘܐ ܠܗ، ܐܢ ܗܝܟ ܡܢܕܝ ܙܐ ܠܝܬ ܠܢ ܗܝܪܚ ܠܗܘܢ، ܐܝܢܐ ܗܪ ܩܕ ܝܕܥܝ ܩܕ ܒܢܝ̈ ܐܘܡܬܝܗܝ ܡܢ ܓܠܘܬܐ ܒܣܢܕܐ ܝܢܐ، ܥܡܗ ܝܢܐ، ܚܝܠܝܗܝ ܘܬܚܡܢܝܬܝܗܝ ܨܠܘܬܝܗܝ ܡܢܝܗܝ ܝܢܐ، ܐܢܐ ܒܚܫܒܢ ܐܗܐ ܕܐ ܩܬܝ ܚܕ ܚܝܠܐ ܪܒܐ ܓܘܪܐ ܝܗܒܐ ܠܗ، ܘܝܗܒܐ ܠܗ ܗܝܒܝ ܩܐ ܦܝܫܬܐ ܘܩܐ ܚܝܘܬܐ ܘܩܐ ܟܠ ܡܢܕܝ. ܪܒܐ ܕܘܙ. ܠܐܟܐ ܒܚܫܒܢ ܐܙܠܚ ܠܚܕ ܡܚܒܪܬܐ، ܗܐ. ܒܬ ܐܢܐ ܓܢܝ ܡܫܟܚܢܗ. ܗܐ. ܝܠܗ ܡܚܒܪܬܐ ܝܗܘܐ ܒܘܬ rally، ܚܕ ܡܩܝܦܬܐ ܦܘܠܝܛܝܩܝܬܐ ܡܢ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܕ ܒܫܩܠܐ ܝܠܗ ܫܘܦܐ ܓܘ ܫܝܟܓܘ، ܓܘ ܝܠܝܢܘܝ، ܗܡܘܢܐ ܝܘܢ ܓܘ ܡܘܬܒܐ ܐܘܡܬܢܝܐ ܕܫܝܟܓܘ. ܐܘܟܝ. ܐܘܟܝ، ܪܒܐ ܨܦܝܝ. ܠܐܟܐ ܗܡܙܡܢܐ ܪܘܫܡܝܐ ܝܠܗ ܕܟܬܘܪ ܪܘܡܝܠ ܐܠܝܐ، ܗܘ ܝܗܘܐ ܡܢ ܡܕܒܪܢܐ ܕܟܡܐ ܫܢ̈ܐ ܩܕܡܝܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܟܠܗ ܐܡܪܝܟܐ ܘܟܢܕܐ. ܗܡܘܢܐ ܝܘܢ ܩܕ ܐܢ ܐܙܠܝܬܘܢ، ܒܬ ܡܚܒܝܬܘܢ ܠܗ ܐܗܐ rally، ܐܢ ܓܢܬ̈ܐ ܩܕ ܗܘܝܐ ܝܢܐ ܚܝܫܐ ܝܢܐ، ܫܘܪܟܐ ܝܢܐ ܘܫܡܝܥܐ ܝܢܐ ܗܘ ܗܡܙܡܝܬ̈ܐ ܕܕܟܬܘܪ ܪܘܡܝܠ ܐܠܝܐ، ܗܡܫܐ ܚܕܝܐ ܦܠܝܛܐ ܝܢܐ، ܝܥܢܝ ܡܘܚܒܐ ܝܢܐ ܘܗܘܝܐ ܝܢܐ ܡܪܐ ܕܝܘܬܪܢܐ. ܒܬ ܝܕܥܚ ܡܢ ܟܠܘܟܘܢ ܐܢܝ ܕܩܕ ܒܚܝܐ ܝܬܘܢ ܓܘ ܦܢܝܬܐ ܕܐܠܝܢܘܝ ܓܘ ܫܝܟܓܘ، ܐܙܠܝܬܘܢ ܘܫܪܟܝܬܘܢ ܐܝܟ ܕܡܘܕܝ ܠܢ ܩܬܘܟܘܢ ܝܠܗ ܓܘ ܡܘܬܒܐ ܐܘܡܬܢܝܐ ܕܫܝܟܓܘ، ܫܪܟܝܬܘܢ ܬܡܐ. ܘܗܪ ܒܗܝ ܥܕܢܬܐ ܠܐܟܐ ܕܝܗ ܣܬܝܒ ܡܕܟܘܪܢ ܝܠܗ ܩܕ ܐܗܐ ܡܩܝܦܬܐ ܦܘܠܝܛܝܩܝܬܐ ܗܪ ܗܘ ܝܘܡܐ ܘܗܝ ܥܕܢܐ ܠܐܟܐ ܒܬ ܥܠ ANB Sat، ܥܠ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܒܬ ܡܚܙܝ ܠܗ ܒܫܟܠܐ ܚܝܐ live. ܐܢܝ ܓܢܬ̈ܐ ܩܕ ܠܐ ܝܢܐ ܕܐ ܒܚܝܐ ܬܡܐ ܘܠܐ ܡܨܝ ܙܐ ܐܙܠܝ ܟܐ ܡܨܝ ܒܐܘܪܚܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܚܙܝ ܠܗ. ܘܠܐ ܡܪܕܝ ܠܝ ܩܬܘܟܘܢ ܡܘܕܝ ܝܘܡܐ ܒܫܩܠܐ ܝܠܗ ܫܘܦܐ، ܝܘܡܐ ܕܚܕܒܫܒܐ، 12 ܒܕܐܗܐ ܝܪܚܐ، ܒܐܟܬܘܒܪ، ܩܐ ܣܥܬ ܕ6 ܒܪܡܫܐ. 12 ܒܝܪܚܐ ܗܘܝܐ ܝܠܗ ܚܕܒܫܒܐ ܕܝܠܗ ܒܐܬܝܐ. ܕܘܙ ܝܠܗ؟ ܕܘܙ. ܕܘܙ. ܚܕܒܫܒܐ ܕܝܠܗ ܒܐܬܝܐ. ܝܥܢܝ ܒܨܘܪܬܐ ܡܢ ܚܕ ܫܒܬܐ، ܐܗܐ ܚܘܪܙܐ ܒܬ ܫܩܠ ܫܘܦܐ، ܐܗܐ ܡܩܝܦܬܐ ܦܘܠܝܛܝܩܝܬܐ، ܒܬ ܝܕܥܘܟܘܢ ܝܘܚ ܩܕ ܗܘܝܬܘܢ ܫܪ̈ܟܢܐ ܓܘܗ. ܪܒܐ ܨܦܝܝ. ܒܥܝܢ ܗܘܐ ܚܕ 2 دقيقة ܬܢܢ ܗܘܐ ܐܢܝ ܚܕܟܡܐ ܫܡܢ̈ܐ ܬܢܢ ܗܘܐ، ܐܝܢܐ ܐܢܝ ܓܘ ܬܪܝ ܬܠܬ ܫܒ̈ܬܐ، ܐܚܟܝ ܒܬܢܢ ܠܗܘܢ ܣܬܝܒ، ܠܐ ܠܙܡ ܡܚܙܬ ܠܗܘܢ، ܒܣܝܡܐ. ܐܢܝ ܕܝܢܐ ܫܕܘܪܐ messages، ܝܢ ܒܐܬܝܐ ܝܢܐ ܠwebsite ܕܙܘܥܐ San Jose، like ܥܒܕܐ ܝܢܐ، ܚܕ ܡܢܕܝ ܒܐܡܪܐ ܝܢܐ، ܐܚܟܝ ܒܥܝܢ ܫܡܢ̈ܐ ܬܢܢ ܗܘܐ ܠܗܘܢ. ܗܠܒܬ ܠܐ ܝܠܗ ܒܚܕ order، alphabetical order ܠܐ ܝܠܗ، ܗܝܟ ܚܕ order ܠܐ ܝܠܗ، ܗܪ ܗܕܟܐ ܫܡܢ̈ܐ ܒܪܘܝ ܕܠܐ ܒܩܪܢ ܠܗܘܢ. ܗܘܝܬܘܢ ܒܣܝܡ̈ܐ، Ronnie Badel, Grace Mobu, John Pirayo, Movina Lazar, Ninwe Jamil Sada Barwari, Yura Khammu, Violet Isa, Baba Jibrail, William Alexander, Anokina Ishaq, Edmond Sawa, Shamiran Yunus Brando, Shamiran Aylin Mansour, Angie Tolokhani، ܡܢ David Betshmoul. ܐܢܝ ܡܝܩܪ̈ܝܬܐ ܕܐܡܪܝ ܫܡܢ̈ܐ، ܝܢ ܬܠܦܘܢ ܡܚܝܐ ܝܢܐ، message ܦܝܩܐ ܝܢܐ، ܝܢ message ܫܘܕܪܐ ܝܢܐ، ܝܢ ܥܠ Facebook ܚܕ ܡܢܕܝ ܐܡܝܪܐ ܝܢܐ. So ܗܘܝܬܘܢ ܒܣܝܡ̈ܐ، ܐܝܬ ܠܝ ܗܝܒܝ ܗܕܟܐ، ܝܥܢܝ ܫܪܟܝܬܘܢ ܥܡܢ ܒܚܫܬܐ ܕwebsite ܕFacebook، ܘܬܢܝܬܘܢ ܠܢ ܚܕ ܡܢܕܝ. ܣܒܒ ܚܕ ܓܗܐ ܐܝܕܢ ܗܡܙܘܡܚ، ܒܐܬܝܐ ܝܠܗ ܚܒܪܐ، ܐܝܢܐ ܐܚܢܢ ܠܐ ܝܘܚ ܒܫܘܪܐ live ܬܢܚ ܠܗ. So ܐܢܝ ܚܕܟܡܐ ܫܡܢ̈ܐ ܩܕ ܠܐ ܝܗܘܐ ܐܡܝܪܐ ܝܗܘܐ ܐܢܝ ܡܘܬܒܐ ܝܗܘܐ، ܐܝܢܐ ܠܐ ܝܘܚ ܒܫܘܪܐ live ܬܢܚ ܠܗܘܢ. So ܐܕܝܐ ܕܘܢ ܡܪܐ ܗܘܝܬܘܢ ܪܒܐ ܒܣܝܡ̈ܐ. So ܐܬܘܪܝܢ ܕܐܬ ܒܠܐ. ܗܐ، ܐܬܘܪܝܢ، ܩܕ ܐܢ ܐܬܘܪܝܢ ܠܐ ܗܘܝܐ operator ܡܘܚܐ ܕܐܗܐ ANB Sat، ܒܚܫܒܢ ܠܐ ܦܠܚ ܪܒܐ ܨܦܝܝ. ܐܬܘܪܝܢ ܗܘܝܬ ܒܣܝܡܬܐ ܪܒܐ ܩܕ ܒܢܙܝܢ ܒܕܪܝܐ ܝܘܬ ܓܘ ܕܐܗܐ ܡܘܚܐ ܕܐܗܐ ANB Sat، ܩܕ ܡܨܢ ܫܟܠܐ ܪܒܐ ܫܦܝܪܐ ܡܚܙܐ ܠܗܘܢ. ܘܡܘܚܐ ܕANB Sat ܝܠܗ ܣܬܝܒ. ܣܬܝܒ. ܩܐ ܣܬܝܒ ܒܣܝܡܐ. ܒܣܝܡܐ ܪܒܐ. ܐܚܪܢܐ ܠܘܝܫ ܒܚܫܒܢ ܚܕ ܡܢܕܝ ܠܝܬ ܠܢ ܙܘܕܐ ܡܕܥܚܢ، ܐܚܟܝ ܒܛܠܒܚ ܡܢܘܟܘܢ ܩܕ ܟܠ ܫܒܬܐ ܗܘܝܬܘܢ ܓܫܩܢ̈ܐ ܥܠ ܚܘܪܙܐ، ܒܗܝܒܝ ܝܘܚ ܩܕ ܫܒܬܐ ܓܗ ܫܒܬܐ ܚܘܪܙܐ ܒܘܫ ܨܦܝܝ ܒܬ ܗܘܝܢܝ، ܒܘܫ ܡܪܐ ܕܝܘܬܪܢܐ ܒܬ ܗܘܐ. ܐܚܢܢ ܓܪܘܒܚ ܩܕ ܗܘܝ ܠܢ ܬܦܩܝܬ̈ܐ ܡܢ ܟܠܗ ܚܕ ܡܢܕܝ ܕܟܪܝ. ܚܕ ܡܢܕܝ ܕܟܪܝ. ܡܝܩܪܐ ܣܬܝܦ ܫܒܬܐ ܥܒܪܐ ܗܡܙܡ ܠܗ ܡܢܝ، ܚܕ ܬܚܡܢܬܐ ܝܗܒ ܠܗ، ܘܡܨܢ ܐܢܐ ܫܪܟܢ ܥܡܘܟܘܢ. ܡܕܟܘܪܐ ܝܠܗ ܩܕ ܚܕܟܡܐ ܐܢܫ̈ܐ ܗܡܙܡܢ ܡܢܗ، ܣܒܒ ܝܠܗ ܠܐܟܐ ܓܘ station، ܐܢܫ̈ܐ ܬܠܦܘܢ ܡܚܝܐ ܝܢܐ ܘܡܕܘܥܐ ܝܢܐ ܪܒܐ ܡܢܕܝܢ̈ܐ ܩܕ ܐܚܢܢ ܠܐ ܫܡܥܚ ܠܗܘܢ، ܠܐ ܝܘܚ ܒܫܡܥܐ. ܐܝܢ ܝܠܗ ܩܕ ܐܢܝ ܗܝܪ̈ܝܬܐ ܕܒܪܚܫܐ ܝܢܐ ܠܐܬܪܐ، ܐܢ ܝܠܗ ܠܒܝܫܬܐ، ܐܢ ܝܠܗ ܙܘܙܐ، ܝܢ ܝܠܗ ܬܡܐ ܒܪܚܫܐ ܝܢܐ ܒܙܒܢܐ ܝܢܐ ܡܢܕܝ، ܚܪܬܐ ܗܘ ܡܢܕܝ ܓܪܓ ܐܬܝ ܒܣ ܒܩܝ ܠܗ ܝܗܒܝ ܠܗ ܩܐ ܐܢܫ̈ܐ ܕܘܙ. ܐܕܝ ܨܠܡܘܢ ܐܚܢܘܟܘܢ، ܚܕ ܕܐܢܐ truck، ܚܕ ܕܐܢܐ truck ܓܘܪܬܐ ܫܩܘܠܘܢ، ܡܠܝܡܘܢ ܠܗ ܡܢ iPhones، ܝܢ iPads، ܡܠܝܡܘܢ ܠܗ ܘܚܘܫܘܢ ܚܕ neighborhood ܩܕ ܫܪܝܬܘܢ ܩܐ ܦܠܝܬܘܢ ܩܐ ܒܬܘ̈ܬܐ. ܚܕ ܕܐܢܐ ܒܝܗܒܝܬܘܢ، ܕܬܪܝ ܒܝܗܒܝܬܘܢ، ܐܢܫ̈ܐ ܒܬܢܝ ܡܘ ܝܠܗ ܩܨܬ، ܒܬܢܝ ܐܘ ܐܝܐ truck ܡܠܝܬܐ ܝܠܗ iPads. ܐܘ، ܪܒܐ ܣܘܕܢܬܐ. ܕܐܬܝ ܡܘ ܒܬ ܥܒܕܝ؟ ܗܘܓܡ ܒܬ ܥܒܕܝ، ܒܫܩܠܝ ܠܗܘܢ، chaos ܕܗܘܝܐ ܡܘ ܬܢܝ، ܒܬ ܐܬܝ ܒܫܩܠܝ ܡܚܝ، ܠܐ ܝܠܗ؟ So، ܟܠ ܐܢܝ ܕܒܝܕܥܝܐ ܝܬܘܢ ܩܕ ܬܡܐ ܫܕܘܪܐ ܝܢܐ ܙܘܙ̈ܐ، including ܫܘܬܐܣ̈ܐ ܥܘܕܪ̈ܢܝܐ، ܐܢ ܝܠܗ ܣܝܥܬܐ ܕܥܘܕܪܢܐ، ܐܢ ܝܠܗ ܐܣܝܪܘ، ܐܢ ܝܢܐ ܐܢܫ̈ܐ ܐܚܪ̈ܢܐ ܩܕ ܐܕܝ ܡܘܕܟܪܐ ܓܘܠܝܢܐ ܩܐ ܛܘܦܣܐ، ܐܝܬܢ Dominican، ܐܝܬܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܓܘ ܥܝܪܩ ܗܝܘܪܐ ܝܢܐ. ܐܝܕܢ ܒܪܚܫܐ ܝܢܐ ܒܙܒܢܐ ܡܢܕܝ، ܒܚܙܝܐ ܝܬܘܢ ܟܝܣܝܬ̈ܐ ܙܪܕܐ ܡܠܝܐ ܡܢ ܡܢܕܝ، ܡܢ ܡܫܚܐ، ܐܟܠܬܐ، ܪܙܐ، or ܐܝܬ ܗܘܐ ܓܘܠܐ، ܠܒܝܫܬܐ ܡܘܬܒܐ. ܐܢܐ ܐܝܕܢ ܡܬܘܝܐ ܝܢܐ ܓܘ trucks ܩܕ ܠܒܠܝ ܠܗܘܢ ܩܐ neighborhoods، ܩܕ ܐܢܫ̈ܐ ܡܣܟܢ̈ܐ ܝܢܐ، ܩܕ ܒܪܝܩܐ ܝܢܐ، ܠܝܬ ܠܗܘܢ ܗܝܟ ܡܢܕܝ. ܐܢܐ ܗܡܫܐ ܒܛܠܒܐ ܝܢܐ ܩܕ ܗܘܝ ܡܢܝܗܝ ܐܢܫ̈ܐ ܒ، you know، ܗܘܝ ܥܣܟܪܝܐ. ܬܡܐ ܡܢܝ ܝܢܐ؟ ܡܢܝ ܒܚܫܒܬܘܢ ܒܬ ܗܘܝ؟ ܒܬ ܗܘܝ ܝܠ̈ܐ ܕܝܢ. ܝܠ̈ܐ ܕܝܢ ܬܡܐ، ܝܠ̈ܐ ܒܢܝ̈ ܐܘܡܬܢ، ܐܢ ܝܢܐ ܩܪܘܬܢ̈ܐ، ܐܢ ܝܢܐ ܗܝܪܢ̈ܐ، ܐܢܝ ܕܐܟܝ ܬܢܝ ܒܫܩܠܐ ܝܢܐ ܒܩܕܠܝܗܝ ܐܗܐ ܡܢܕܝ، ܒܝܬܒܐ ܝܢܐ ܡܢ truck، ܒܪܚܫܐ ܝܢܐ ܩܐ ܦܠܝܬܐ ܕܐܗܐ ܡܢܕܝ، ܩܕ ܐܢܫ̈ܐ ܢܘܟܪ̈ܝܐ ܠܐ ܐܬܝ ܘܫܩܠܝ ܡܢܕܝܗܝ، ܡܚܝ ܠܗܘܢ، ܓܢܒܝ ܠܗܘܢ، whatever. So، ܒܥܝܚ ܠܐ ܒܥܝܚ، ܐܢܝ ܒܢܝ̈ ܐܘܡܬܢ ܕܝܢܐ ܬܡܐ ܓܘ ܐܬܪܐ، ܐܢ ܝܠܗ ܙܘܥܐ، ܩܪܘܬܢ̈ܐ ܕܙܘܥܐ، ܗܝܪܢ̈ܐ ܩܐ ܙܘܥܐ، ܣܢܕܢ̈ܐ ܩܐ ܙܘܥܐ، ܩܕ ܐܗܐ ܡܢܕܝ ܫܘܠܐ ܥܒܕܘ ܝܢܐ، ܒܟܟ̈ܐ ܒܪܚܫܐ ܝܢܐ ܐܗܐ ܡܢܕܝ ܦܠܘܝܐ ܝܢܐ. So ܐܗܐ ܡܢܕܝ ܕܐ ܒܥܝܢ ܬܢܢ ܠܘܟܘܢ ܩܕ ܬܡܐ ܠܐ ܝܠܗ ܩܕ ܗܪ ܗܕܟܐ ܙܘܙ̈ܐ ܪܦܘܝܐ ܝܢܐ ܡܢ ܓܘ ܗܘܐ، ܡܢ helicopter ܪܦܘܝܐ ܝܢܐ ܡܛܝܐ ܝܢܐ ܠܐܢܫ̈ܐ. ܐܗܐ ܙܘܙܐ، ܐܗܐ ܠܒܝܫܬܐ، ܐܝ ܓܪܓ ܡܡܛܝܐ ܩܐ ܐܢܫ̈ܢ. ܘܡܛܝܐ ܝܠܗ ܩܐ ܐܢܫ̈ܢ ܒܗܝܪܬܐ ܕܒܢܝ̈ ܐܘܡܬܢ ܬܡܐ، ܕܐܝܬ ܠܗܘܢ ܟܟ̈ܐ ܩܕ ܝܢܐ ܩܪܘܬܢ̈ܐ ܕܙܘܥܐ ܘܗܝܪܢ̈ܐ ܩܐ ܙܘܥܐ. ܕܘܙ ܠܘܝܫܘ، ܚܕ ܕܐܢܐ message ܐܬܐ ܠܗ، ܐܝܢܐ ܓܘ ܕܐܗܐ ܡܬܚܐ ܐܚܟܝ ܒܥܝܢ ܡܕܥܢ ܠܘܟܘܢ ܩܕ ܩܐ ܐܕܝܘܡ ܩܐ ܚܘܬܡܐ ܕܚܘܪܙܢ ܒܬ ܚܙܝܬܘܢ ܚܕ ܣܗܡܐ ܡܢ ܩܙܘܠ ܚܙܘܐ ܩܕ ܦܝܫܐ ܝܠܗ ܫܩܝܠܐ ܡܢ ܩܪܘܬܢ̈ܐ ܕܙܘܥܐ، ܐܢܝ ܕܦܝܫܐ ܝܢܐ ܟܘܓܒܢܐ، ܒܬ ܚܙܝܬܘܢ ܠܗ ܡܢ ܐܠܩܘܫ ܘܫܪܦܝܐ. ܒܬ ܗܘܝܬܘܢ ܓܫܩܢ̈ܐ ܐܠܗ، ܟܘܓܒܘܢܐ ܝܢܐ ܩܕ ܨܠܝ ܩܐ ܕܫܬܐ ܕܢܝܢܘܐ. ܐܝܢܐ ܐܝܬܢ ܩܙܘܠ ܚܙܘܐ ܐܚܪܢܐ ܩܕ ܐܘܢ ܐܝܬܢ ܓܘܗ interviews ܡܢܗ. ܐܘܢ ܒܚܝܠܐ ܕܐܠܗܐ ܩܐ ܫܒܬܐ ܕܝܠܗ ܒܐܬܝܐ ܒܬ ܗܕܪܚ ܠܗ ܘܒܬ ܡܫܪܟܚ ܠܗ ܥܡܘܟܘܢ. ܘܒܛܠܒܐ ܝܘܚ ܡܢܘܟܘܢ ܩܕ ܓܫܩܝܬܘܢ ܩܐ ܚܘܪܙܐ ܕܫܒܬܐ ܕܒܐܬܝܐ، ܩܐ ܬܪܘܫܒܐ ܕܝܠܗ ܒܐܬܝܐ، ܚܙܚܢ ܡܘ ܬܦܩܬܐ ܡܢ ܡܢܝ ܒܬ ܡܪܝܙܚ ܠܗ، ܒܬ ܡܕܥܚ ܠܘܟܘܢ ܒܐܘܪܚܐ ܕFacebook. ܐܚܢܢ ܓܪܘܒܚ ܥܠ دقيقة ܐܚܪܝܐ ܒܣܦܪܚ ܐܢ ܐܝܬܢ ܚܕ ܚܒܪܐ ܚܕܬܐ، ܚܕ ܩܘܡܬܐ ܚܕܬܐ، ܐܢ ܝܠܗ ܡܢ ܐܬܪܐ، ܓܪܘܒܚ ܒܪܚ ܠܗ ܝܣܘܪܢ ܡܢ ܬܡܐ، ܐܢ ܠܐ ܡܢ ܠܐܟܐ ܠܝܬܢ ܬܦܘܬ. ܐܚܟܝ ܟܠ ܚܕ ܦܨܘܠܬܐ ܝܢ ܟܠ ܚܕ ܬܚܡܢܬܐ ܘܥܒܕܘܬܐ ܩܕ ܐܝܬ ܠܗ ܝܣܘܪܐ ܒܒܢܝ̈ ܐܘܡܬܢ ܘܦܪܝܫܐܝܬ ܒܐܗܘܠܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ ܩܕ ܐܕܝܘܡ ܝܘܡܐ ܝܢܐ ܓܘ ܚܕ ܟܢܝܘܬܐ ܪܒܐ ܟܬܘܢ ܘܙܚܡܬ، ܗܝ ܥܒܕܘܬܐ ܘܗܝ ܗܡܙܡܬܐ ܘܗܝ ܬܦܩܬܐ ܓܪܘܒܚ ܩܕ ܡܪܝܙܚ ܠܗ ܘܝܘܡܐ ܬܪܘܫܒܐ ܡܩܪܒܚ ܠܗ ܠܐܝܩܪܘܟܘܢ. ܒܣ ܩܐ ܬܪܘܫܒܐ ܕܝܠܗ ܒܐܬܝܐ ܒܚܝܠܐ ܕܐܠܗܐ ܒܬ ܗܘܝܬܘܢ ܓܫܩܢ̈ܐ ܥܠ ܕܗܘ ܙܘܠ ܚܙܡܐ ܐܚܪܢܐ ܡܢ ܩܪܒܬܢܐ ܕܙܘܥܐ، ܐܢܝ ܩܕ ܐܝܬܢ ܪܒܐ ܒܘܩܪܐ ܥܠܗ، ܒܘܬ ܩܪܒܬܢܐ ܘܥܣܟܪ، ܩܕ ܕܐܟܝ ܝܠܗ، ܐܕܝܘܡ ܓܘ ܚܘܬܡܐ ܕܚܘܪܙܢ ܒܬ ܚܙܝܬܘܢ ܚܕ ܣܗܡܐ ܙܥܘܪܐ ܘܗܪ ܒܗܝ ܥܕܢܬܐ ܩܐ ܫܒܬܐ ܕܝܠܗ ܒܐܬܝܐ، ܚܕ ܣܗܡܐ ܒܘܫ ܓܘܪܐ ܒܬ ܚܙܝܬܘܢ ܠܗ. So ܬܪܝ message ܐܬܐ ܠܗܘܢ ܩܐ ܕܝܢ ܩܡ ܠܐ ܐܙܠܚ ܠvideo. ܚܕ ܝܠܗ ܡܢ ܒܣܠ ܕܘܝܕ ܘܚܕ ܕܐܢܐ ܝܠܗ ܡܢ ܝܘܪܐ ܚܡܘ، ܚܒܪ̈ܘܬܢ ܫܪܝܪ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡ̈ܐ ܪܒܐ. ܐܙܠܚ ܠvideo. ܒܚܫܒܢ ܗܝ ܠܐܟܐ ܒܬ ܫܒܩܚ ܠܘܟܘܢ ܒܫܝܢܐ ܘܒܬ ܐܙܠܚ ܠvideo. ܚܝܐ ܐܘܡܬܢ، ܗܘܝܬܘܢ ܒܣܝܡ̈ܐ. ܒܣܝܡ̈ܐ ܪܒܐ، ܗܠ ܫܒܬܐ ܕܝܠܗ ܒܐܬܝܐ ܒܬ ܫܒܩܚ ܠܘܟܘܢ ܒܫܝܢܐ. ܚܙܐ ܠܘܟܘܢ ܫܪܘܣܝܢܐ ܕܝܠܗ ܟܡܐ ܣܘܕܢܐ ܚܘܪܙܐ ܗܘܝܠܗ، ܗܘܝܬ ܒܣܝܡܬܐ ܫܪܘܣܝܢܐ. ܗܘܝܬ ܒܣܝܡܐ، ܐܢܬ ܚܘܪܙܘܟ ܚܕܟܐ ܚܙܐ ܠܝ ܪܒܐ ܨܦܝܝ ܗܘܐ، ܪܒܐ ܪܒܐ ܒܣܝܡܐ ܪܒܐ. ܠܝܫܘܥ ܐܢܬ ܗܘܝܠܘܟ ܚܝܪܬܐ ܩܐ ܕܝܝ ܠܐܟܐ ܓܘ ܕܐܗܐ ܚܘܪܙܐ. ܒܫܒܩܘܟܘܢ ܝܘܚ ܒܫܝܢܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܗܠ ܫܒܬܐ ܕܝܠܗ ܒܐܬܝܐ ܗܘܝܬܘܢ ܥܡܢ ܩܐ ܣܥܬ 8 ܒܪܡܫܐ، ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܝܘܚ ܓܘ ܩܢܛܪܘܢ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܠܩܘܫ. ܫܠܡܐ ܠܘܟ ܠܘܝܐ. ܒܫܝܢܐ ܥܙܝܙܐ. ܫܡܘܟ ܒܫܝܢܐ؟ ܐܫܘܪ. ܐܫܘܪ، ܐܢܐ ܟܡܐ ܕܝܬܘܢ ܓܘ ܙܘܥܐ؟ ܐܢܐ 22 ܫܢ̈ܐ. 22 ܫܢ̈ܐ. ܡܨܬ ܐܡܪܬ ܠܝ ܚܙܚ ܡܐܟ ܕܝܢ ܚܙܝܐ ܐܝܓܗ ܠܝܬ ܗܘܐ ܚܕ تواجد ܩܪܒܬܢܐ، ܟܠ ܚܕ ܗܘܐ ܠܗ ܫܘܠܐ ܕܓܢܗ، ܗܕܝܐ ܡܘܕܝ ܗܘܐ ܠܗ ܣܒܒ؟ أكيد ܙܐ ܠܘܟܘܢ ظروف الوضع العراقي ܕܒܪܝܬܐ ܕܐܢܐ داعش. فܩܡ أحداث 6/8، ܐܢܐ ܐܚܢܝ مثلا ܐܟܐ كمحلية تنسيق، يعني ܐܢܫ̈ܐ ܕܡܬܐ ܘܓܒܚ ܝܢ ܕܝܠܗ ܐܟܐ ܒܐܠܩܘܫ، مثلا تنسيق ܐܪܚ واجبات، يعني دوريات نقاط ܐܪܚ داخل ܡܬܐ. يعني ܬܢܝ ܕܗܘ في الشارع، ܡܨܚ، يعني، ܡܚܡܚ ܥܠ ܓܢܢ، عوائل ܕܝܗ. ܦܐ ܝܘܡܐ ܕ6 8 ܐܝܬ ܗܘܐ ܠܝܒܝ ܟܠܝܐ ܓܘ سيطرة، مفارز ܕܝܢ ܓܘ سيطرة، ܐܝܬ ܗܘܐ نقاط ܐܚܪ̈ܢܐ. ܦܠܝܛ ܗܘܐ دورية ܟܣܠܗ. ܘܐܚ ܡܨܘܚ ܡܢܗ ܚܠܨ ܡܝ ܝܠܗ حاجات ܕܝܗ، ܡܝ ܝܠܗ ما احتياجات ܕܝܗ. ܗܝ تقريبا ساعة 9 ܘܦܠܓܐ ܒܠܝܠܐ ܗܘܐ. ܗܝܓܗ ܒܬܪ ܡܐ ܕܚܠܨ دورية، ܣܩ ܠܢ ܐܟܐ ܠمقر. ܬܡ ܠܗ ساعة 9:45، استر إلا أسرع، ܠܐ ܚܙܐ ܠܢ ܡܠܬܚ مفرق، ܝܥܢܝ، رتل ܒܣܩܐ. ܝܥܢܝ، ܠܐ ܟܕ رتل ܡܝܠܐ. ܦܙܠ ܚܙܐ ܠܢ ܐܠܐ ܒܚܙܝܐ عوائل، ܝܥܢܝ، ܡܬܘ̈ܬܐ ܕܝܠܗ، ܡܠܬܚ ܡܢ ܣܩܘܦܐ ܘܟܝܦܐ، ܐܢܐ ܡܬܘ̈ܬܐ ܕܣܢܝܐ ܟܠܗ ܒܥܪܩܐ. ܘܡܝ ܗܡ عسكريين ܒܝܕ انسحاب. ܝܥܢܝ، ܦܝܫ ܠܢ مجبورين حتى ܥܪܒܐ ܕسيطرة ܓܒ ܣܝܕܚ ܠܗ. ܝܥܢܝ، ܒܩܘܪ ܐܢܝ جماعة عسكريين، ܦܫܡܪܓܐ ܝܥܢܝ، ܝܐ ܠܐ ܟܕ ܡܝܙܠܐ، ܘܐܡܪܐ مجازين. ܚܕ مجاز، ܬܪܝ مجاز، ܬܪܝ مجازين. ܝܥܢܝ، خلف الله ܐܝܬ ܗܘܐ ܠܢ، ܐܡܪܚ جماعة ܕܝܢ ܣܘܪܝܝܐ ܓܘ ܐܣܝܫ، ܝܐ ܒܗܕܟ ܣܠܦܐ، داعش ܓܘ ܡܬܘ̈ܬܐ ܕܝܢ، ܝܥܢܝ، ܒܘܚܢ ܡܪܩܘ عوائل ܕܝܘܟܘܢ ܡܢ ܣܥܕܘ. ܐܡܐ ܟܐ دور ܕܝܢ ܟܠ ܚܕ، ܝܥܢܝ، ܒܠܓܐ ܐܢܫ̈ܐ ܡܬܐ ورفاق ܕܝܢ، ܟܠ ܚܕ ܡܣܩ ܠܗ عائلة ܕܝܗ ܦܝܫܐ، ܝܥܢܝ، ܠܐ ܟܕ ܡܛܐ وضع ܕܝܢ. ܐܚܢܢ، ܝܥܢܝ، ܠܐ ܙܕܘܥܬܐ ܠܓܢܢ. مشكلة عوائل ܕܝܢ ܒܢܬ̈ܐ، ܗܝ ܗܘܐ مشكلة. ܕܚܬܢ ܒܪܐ ܒܪ ܕسنجار، ما سنجار. ܦܡܨܐ ܠܢ، ܦܠܐ ܠܢ ܦܠܛܚ ܠܗ عوائل ܕܝܢ ܟܠܗ، ܝܥܢܝ، بخير سلامات ܘܐܚܢܢ شباب ܟܠܢ ܕܝܪܐ. ܦܝܫܐ ܢܗܪܐ ܓܘ ܡܬܐ ܡܢ ܝܘܡܐ ܩܕܡܝܐ ܘܠܐ ܕܝܘܡܐ. ܕܒܪܐ ܠܗ أحداث ܐܟܐ، ܝܥܢܝ، ܦܝܫܐ ܡܣܝ مناطق ܕܝܢ. ܘܦܬܚ، ܝܥܢܝ، واجب ܕܝܢ ܦܬܚ واجبات، دوريات، داخل ܡܬܐ، ܝܥܢܝ، ܫܒܩ احتمال ܕܐܬܝ ܐܢܫ̈ܐ ܢܘܟܪ̈ܝܐ، ܥܪ̈ܒܝܐ، ܓܢܒ̈ܐ. ܘܕܐ ما شاء الله شباب تقريبا 35 ܚܕ، ܝܥܢܝ، ܐܢܫ̈ܐ داخل شباب ܕܝܢ ܙܘܥܐ ܕܦܘܫ. ܘܐܝܬ شباب ܐܚܪܢܐ ܟܝܬܐ متطوعين ܘܦܠܛܝ ܡܢ واجبات ودوريات. ܘܚܠܬܐ ܘܫܬܝܬܐ ܕܐܢܐ ܩܪ̈ܘܬܢ ܕܐܟܝ ܝܠܗ؟ أكيد، ܝܥܢܝ، ܚܠܬܐ ܐܢܐ مثلا ܕܐܬ ܩܕܡܝܬܐ ܕܐܟܝ ܐܡܪܝ ܟܠ ܚܕ مثلا ܡܝܬܚ ܗܘܐ ܪܙܩ، ܚܕ ܓܡ ܒܫܠ ܗܘܐ ܘܚܕ ܓܡ ܚܠ ܗܘܐ ܡܢ ܘܚܕ ܟܝܪܐ ܟܐ، ܝܥܢܝ، ܕܐܟܝ ܐܡܪܝ ܕܐܬ عسكرية. ܝܥܢܝ، بس، ܝܥܢܝ، حياة بس. ܒܣܡܐ ܓܢܟ. ܝܥܢܝ، ܒܫܝܢܐ. ܫܡܥܢ ܝܕܥ معلومات ܒܬ ܐܪܚ. ܫܠܡܐ ܥܠܘܟ. ܒܫܝܢܐ، ܫܠܡܐ. ܕܐܟܝ ܝܘܬ؟ ܕܐܟܝ ܩܡ ܪܓܫܬܘܟ، ܕܐܟܝ ܩܡ ܚܙܬ ܠܗ ܐܢܐ أحداث؟ كبيرة ܒܪܐ ܠܢ ܕܐܢܐ أحداث، ܝܥܢܝ، ܠܐ ܡܨܘܝܪܢ ܕܐܬ ܗܕܟ ܝܘܡܐ ܒܪܝܫܐ. وخاصة ܒܪܫ ܐܘܡܬܢ ܓܘ ܕܫܬܐ، ܝܥܢܝ، ܓܘ ܫܒܢܝ ܐܘܡܬܢ ܓܘ ܕܫܬܐ، ܕܫܬܐ ܟܠܗ ܣܦܩ ܠܗ. أكبر تجمع ܣܘܪܝܝܐ ܓܘ ܒܓܕܝܕ، ܒܓܕܝܕ ܟܠܗ ܣܦܩ ܠܗ. ܒܪܛܠ ܟܠܗ ܣܦܩ ܠܗ. ܬܠܣܩܘܦܐ، ܬܠ ܟܐܦܐ، ܒܛܢܝܐ، ܒܩܘܦܐ، ܫܪܦܝܐ، ܐܢ ܡܬܘ̈ܬܐ ܕܫܩܘܬܢ، ܟܠܗ ܣܦܩ ܠܗ. ܝܣܦ ܠܗ ܣܦܩ ܠܗ. ܘܐܠܩܘܫ ܠܐ ܐܬܝܐ ܗܘܐ ܒܠܢ، ܝܥܢܝ، ܠܐ ܗܘܐ ܒܠܢ ܫܘ ܥܕܬ ܚܕ ܣܦܩܐ، ܣܦܩ ܠܗ، ܝܥܢܝ. ܒܬܪ انسحاب ܓܒܪܐ ܠܗ. ܒܬܪ. ܘܕܐܟܝ ܕܚܙܐ ܠܗ ܕܐܗܐ ܐܢܫ̈ܐ ܕܐܠܩܘܫ ܕܝܪܐ ܝܠܗ؟ ܟܠܗ ܕܝܪܐ ܫܟܝܪܐ ܝܠܗ، ܟܠܗ ܕܝܪܐ. ܐܝܬ، ܝܥܢܝ، ܐܝܬ عوائل ܓܘ ܬܘܪܟܝܐ، ܐܝܬ ܓܘ ܕܗܘܟ، ܟܠ ܫܝ ܒܕܪ، ܐܝܬ ܓܘ ܐܪܒܝܠ. ܒܣ ܗܘ ܒܕܪܐ، ܝܥܢܝ. ܘܬܠܣܩܘܦ، ܐܢܫ̈ܐ ܬܠܣܩܘܦ ܠܐ ܕܝܪܐ؟ ܠܐ، ܫܘ. ܒܣܝܡܐ. ܕܝܗ ܕܦܪܩܚ ܡܢ ܚܕ ܪܘܬܢܐ ܡܫܬܐܠܢܐ ܕܣܝܥܬܐ ܝܠܗ، ܬܠܣܩܘܦ. ܫܠܡܐ ܠܘܟ ܪܒܝ. ܡܨ شرحت ܠܝ وضعية ܕܝܘܟܘܢ ܕܐܟܝ ܝܠܗ ܠܐܟܐ ܘܗܕܝܐ ܐܬܝ ܝܘܬ ܓܘ شرفية، وأسباب ܡܘܕܝ ܝܠܗ ܩܕ ܐܢܬ ܡܛܝܐ ܠܬܠܣܩܘܦ؟ ܬܠܣܩܘܦ ܗܘܐ ܠܗ ܦܫܡܪܓܐ ܬܡܐ، ܘܠܐ ܝܠܗ ܩܒܠܐ ܟܘ ܚܕ ܥܒܪ، ܠܐ أحزاب ܘܠܐ ܐܢܫ̈ܐ، ܝܥܢܝ ܗܘܐ ܠܝ مجال ܕܥܒܪܐ ܬܠܣܩܘܦ ܡܢ ܩܕܡܬܐ ܗܠ 1 ܦܠܓܐ ܕܝܘܡ. ܒܬܪ ܗܕܟ ܠܝܬ ܟܘ ܚܕ ܕܥܒܪ ܬܠܣܩܘܦ، لأنه ܐܡܪܐ ܐܝܐ ثكنة عسكرية ܝܠܗ. ܐܝ ܡܢܕܝ ܩܕܡܝܐ. ܡܢܕܝ ܕܬܪܝ، ܠܐ ܡܝ̈ܐ ܐܝܬܢ ܘܠܐ ܒܪܩܝ. ܝܥܢܝ ܠܐ ܒܚܕ ܕܐܬܘ ܬܡܐ دقيقة ܚܕܐ، ܠܐ ܡܝ̈ܐ ܘܠܐ ܒܪܩܐ. ܠܐ خدمات ܐܝܬܢ، ܠܐ بلدية، ܠܐ ܚܕ ܡܢܕܝ. ܒܝܬܘ̈ܬܐ ܗܘܐ ܟܠܝܗܝ ܬܒܝܪ ܡܢ ܟܕ ܥܒܪ داعش. ܒܬܪ داعش ܙܠܢ، ܥܒܪܢ ܒܝܬܘ̈ܬܢ، ܣܕܠܢ ܬܪ̈ܥܢܐ ܘܕܝܪܢ. ܚܪܬܐ ܟܐ ܕܝܪܢ ܬܠܣܩܘܦ ܚܙܐ ܠܢ ܬܪ̈ܘܬܐ ܟܠܝܗܝ ܦܬܝܚܐ، بوجود البيشمركة ܝܥܢܝ. ܘܐܡܢܐ ܫܩܝܠ ܡܢܢ ܝܥܢܝ ܡܢ ܒܝܬܘ̈ܬܢ. ܡܐܟ تلفزيونات، ܡܐܟ لابتوبات، ܡܐܟ بنادق، ܟܠܗ ܫܩܝܠܝ. بوجود البيشمركة طبعا ܗܘ ܡܢܕܝ ܒܪܝܐ. ܘܕܐܗܐ ܐܚܬܘܢ ܝܬܘܢ ساتر، ܡܐܟ ܕܝܕܥܚ ܐܝܟ ܪܒܐ ܩܘܪܒܐ ܠܬܠܣܩܘܦ. ܐܝ، ܕܐ ܐܚܢܢ ܗܘܠ ܓܘ شرفية، لأن ܬܡܐ ܠܐ ܒܢ ܟܠܘܚ، ܠܐ ܡܝ̈ܐ، ܠܐ ܒܪܩܐ، ܠܐ ܐܢܝ ܫܒܩܝ، لأنه ܐܡܪܐ ثكنة عسكرية، ܠܐ ܫܒܩܝ أي حزب ܕܟܠܐ ܬܡܐ. كل الأحزاب، ممنوع أي حزب ܦܐܫ ܬܡܐ. ܗܠ ساعة 1 ܝܠܗ ܦܠܓܐ ܕܝܘܡ ܘܦܠܛܝ. ܘܕܐܟܝ ܝܠܗ؟ ܕܐ ܗܘܠ ܓܘ شرفية ܠܐܟܐ مفرزة ܕܝܢ ܬܠܣܩܘܦ، محلية ܬܠܣܩܘܦ. ܗܘܠ ܓܘ شرفية، ܓܘ مقر ܗܘܐ ܚܫܒܐ ܕاتحاد نساء. واجبات ܕܝܢ ܝܠܗ ܒܝܬ جبهة. ܕܐܟܐ ܗܠ الصبح ܟܠܗ. ܐܢܝ ܝܠܗ واجبات ܕܝܢ. ܐܝܐ ܝܠܗ ܐܘܪܚܐ ܕܐܙܠܐ ܩܐ، ܒܣ ܐܝܬ ܢܒܝܠܐ ܗܕܐ ܙܠܐ ܘܬܐ. ܝܥܢܝ مثوى ܕيزيدية ܝܠܗ. ܐܝܬ مثوى ܕيزيدية. مثوى ܕيزيدية، حطارة، دوغات، سريشكا، ܐܝ ܐܙܠܝ ܘܐܬܝ ܟܠ ܝܘܡ. ܝܥܢܝ ܐܝܬ ܠܗ ܡܝ̈ܐ ܘܒܪܩܐ، ܐܚܢܢ ܐܝܬ ܠܢ ܝܥܢܝ. ܘܐܟܠܬܐ ܘܫܬܝܬܘܟܘܢ ܕܐܟܝ ܝܠܗ؟ ܠܐܟܐ ܐܝܬ ܠܢ ܝܥܢܝ من نثريات ܕܝܢ وأيضا من اللجنة الخيرية الآشورية. ܐܝ ܦܪܝ ܠܢ حصص سلات غذائية. ܘܗܘܠ ܝܬܝܒܚ. ܒܣܝܡܐ ܪܒܐ. ܫܬܩܠܘܢ ܥܘܡܪ̈ܢܐ ܡܢ ܩܠܐ ܕܢܩܘܫ̈ܐ، ܠܝܬ ܪܙܐ ܡܩܕܘܫܐ، ܥܠܘܠܐ ܘܒܬ̈ܐ ܣܦܝܩܐ ܡܢܫܐ. ܟܠ ܚܕ ܟܪܬܘܠ ܪܘܫܗ، ܪܚܛܐ ܡܘܬܐ ܘܩܛܠܐ ܘܓܕܫܐ. ܒܟܝܐ ܕܚܝܠܐ ܙܥܘܪܐ ܠܢܬܝ ܡܛܝܠܗ، ܡܢ ܚܕ ܒܝܬܐ ܣܩܝܠܗ، ܒܟܝܐ ܕܒܢܝ ܕܐܠܗܐ ܦܩܝܠܗ. ܐܗ، ܠܒܝ ܦܨܝܠܗ، ܒܡܘܕ ܓܢܗܐ ܝܬܘܡܐ ܗܘܝܠܗ. ܕܠܒܝ ܢܦܝܠܐ ܝܗܘܐ ܓܪ ܪܦܐ ܪܦܐ، ܐܠܦ̈ܐ ܕܐܠܦ̈ܐ. ܘܝܐ ܬܘܡܐ ܠܚܨܝܠܝ ܒܟܠܦ̈ܐ. ܐܢܝ ܫܬ ܚܢܦ̈ܐ، ܓܪܘܒܐ ܝܢܐ ܗܘܫܡܢ ܫܦ̈ܐ. ܗܐ ܫܘܪܝܢ ܘܠܝܬ ܠܝ ܗܘ ܚܝܠܐ ܒܐܝܕܝ، ܫܠܟܝܢܐ ܡܘܪܝܕܝ، ܣܦܝܢܝ ܗܪ ܗܘ ܕܝܗܘܐ ܣܢܝܕܝ. ܡܚܘܢ ܘܥܒܝܕܝ، ܗܘ ܦܠܝܛܐ ܡܢ ܒܝܬܝ ܛܪܝܕܝ. ܩܠܐ ܕܒܟܝܐ ܘܟܪܟܪܝܬܐ ܕܬܦܝܠܐ ܡܢ ܟܦܢܐ ܢܦܝܠܐ، ܐܩܠܐ ܕܗܒܐ ܗܝ ܒܓܘܓܬܐ ܫܦܝܠܐ. ܝܐ ܬܘܡܐ ܫܠܝܠܐ، ܥܠ ܫܢܬܐ ܕܟܦܢܐ ܠܚܨܝ ܛܠܝܠܐ. ܐܢ ܓܪܘܣ ܠܗ ܩܘܕܡܐ ܐܗܐ ܝܐ ܬܘܡܐ، ܒܩܪܝ ܚܕ ܝܘܡܐ، ܡܕܟܪܝ ܒܕܐܗܐ ܝܘܡܐ ܟܘܡܐ. ܩܡܘ ܦܝܫܠܗ ܝܐ ܬܘܡܐ، ܘܩܡܘ ܒܒܘ ܦܝܫܠܗ ܦܪܝܡܐ. ܬܢܢ ܣܒܒ ܠܝܬ ܗܘܐ ܗܘ ܚܘܒܐ ܒܝܠܢ، ܘܚܘܝܕܐ ܓܡܝܠܢ، ܓܒܢ ܘܝܬܬܢ ܩܡ ܙܠܡܝܠܢ. ܟܠ ܚܕ ܢܛܪܐ ܠܕܪܓܗ، ܚܪܒܘܣܐ ܩܐ ܕܗܘ ܕܟܠܐ ܒܐܘܪܚܗ. ܡܢ ܕܥܒܪ ܡܪܝܪܐ ܠܐ ܝܠܦ ܠܗܘܢ ܕܪܣܐ، ܗܠܘ